ມີໃຜບໍ່ ເຫັນບໍ່ ພະຄຳພີ? ໂຄໂລສີບົດທີ 1 ຂໍ້ 28 29 ເນາະ. ເຊີນເລີຍ. ພະອົງນັ້ນແຫຼະ ເຮົາປະກາດຄົນ ແລະ ສັ່ງສອນທຸກຄົນໃຫ້ມີສະຕິປັນຍາທຸກຢ່າງ ເພື່ອຈະໄດ້ຖວາຍທຸກຄົນໃຫ້ເປັນຜູ້ໃຫຍ່ແລ້ວໃນພະຄຣິດ. ເພື່ອເຫດນີ້ເອງ ຂ້າພະເຈົ້າຈຶ່ງຕຣາກຕຣຳທຳງານດ້ວຍຄວາມອຸດສາຫະເຂັ້ມແຂງ ດ້ວຍພະລັງທີ່ພະອົງຊົງພໍໃຈ ຊົງດົນໃຈຂ້າພະເຈົ້າຢູ່. ຂອບຄຸນພະເຈົ້າເນາະ. ຈະອ່ານເປັນສະບັບພາສາລາວ. ໃນພະຄຳຂອງພະເຈົ້າໃນ 1 ໂກໂລຊາຍບົດທີ 1 ຂໍ້ 28 ພະອົງນີ້ແຫຼະທີ່ພວກເຮົາປະກາດຢູ່ ໂດຍເຕືອນສະຕິ ແລະ ສັ່ງສອນທຸກຄົນດ້ວຍປັນຍາທຸກຢ່າງ ເພື່ອຈະໄດ້ຖວາຍທຸກຄົນຕໍ່ພະພັກພະເຈົ້າເປັນເໝືອນຄົນທີ່ໃຫຍ່ຖ້ວນແລ້ວໃນພະຄຣິດ. ເພື່ອການນີ້ແຫຼະ ເຮົາຈຶ່ງທົນການໜັກໜ່ວງຕໍ່ສູ້ ຕໍ່ດ້ວຍອົດສາສູ້ ຕາມພະກຳລັງຂອງພະອົງຜູ້ຊົງໂຜດກະທຳໂດຍລິດອຳນາດໃນຕົວເຮົາຢູ່. ໃນພະຄຳພີໃນຈຸດນີ້ ອາຈານເປົາໂລກໍໄດ້ຂຽນຈົດໝາຍນີ້ໄປຫາຄຣິສຕຽນຢູ່ເມືອງໂກໂລຊາຍເນາະ ແລະ ພີ່ນ້ອງກໍຮູ້ວ່າໃນການເດີນກັບພະເຈົ້ານີ້ນະ ໃນການເດີນກັບພະເຈົ້າ ໃນການເປັນລູກຂອງພະເຈົ້ານີ້ ເຮົາທຸກຄົນບໍ່ໄດ້ຢູ່ໃນຈຸດຢືນຈຸດດຽວກັນເນາະ. ຄັນເວົ້າຢ່າງໜຶ່ງນະ ຖ້າພີ່ນ້ອງສຶກສາໄປເບິ່ງແລ້ວ ພີ່ນ້ອງຈະເຫັນຄຳວ່າ ພາສາລາວວ່າໃຫຍ່ຄົບຖ້ວນນີ້ ນັ້ນໝາຍວ່າຍັງມີຄຣິສຕຽນຢ່າງມາກມາຍທີ່ຍັງບໍ່ໄດ້ໃຫຍ່ ບໍ່ທັນເຕີບໂຕຝ່າຍວິນຍານ ຍັງເປັນເບບີ ຍັງເປັນເດັກນ້ອຍຢູ່ໃນຝ່າຍວິນຍານ. ການເປັນເດັກນ້ອຍຝ່າຍວິນຍານນີ້ ພີ່ນ້ອງຈະສາມາດສັງເກດໄດ້ເນາະ ເຮົາສາມາດສັງເກດໄດ້ຜ່ານຊີວິດ ຜ່ານການດຳເນີນຊີວິດ ຜ່ານການຖວາຍຕົວ ຜ່ານການໜັກແໜ້ນໃນການເດີນກັບພະເຈົ້າ. ພີ່ນ້ອງຮູ້ວ່າເດັກນ້ອຍນີ້ ເວລາບັນຫາເຂົ້າມານີ້ ທົນບໍ່ຄ່ອຍໄດ້ສຳລັບເໝືອນຜູ້ໃຫຍ່. ພີ່ນ້ອງທຸກຄົນຢູ່ທີ່ນີ້ເຄີຍມີລູກມີເຕົ້າເນາະ ພີ່ນ້ອງເຫັນບໍ່ ເດັກນ້ອຍລູກເຮົານີ້ ເຈັບໜ້ອຍໜຶ່ງກໍໄຫ້ ເຈັບໜ້ອຍໜຶ່ງກໍມີຫຍັງໜ້ອຍໜຶ່ງກໍຢ້ານກໍກົວ ອັນນັ້ນຄືເດັກນ້ອຍນະ. ສະນັ້ນບໍ່ແຕກຕ່າງກັບໃນຝ່າຍວິນຍານ. ຝ່າຍວິນຍານ ຖ້າວ່າຜູ້ໃດຍັງບໍ່ທັນເຕີບໂຕໃນຝ່າຍວິນຍານ ຍັງບໍ່ເປັນຜູ້ໃຫຍ່ຝ່າຍວິນຍານນີ້ ເມື່ອບັນຫາໜ້ອຍໜຶ່ງເຂົ້າມາ ກໍຮ້ອງກໍໄຫ້ ອັນນີ້ຮ້ອງໄຫ້ແບບເສຍໃຈ ຮ້ອງໄຫ້ແບບບໍ່ມີຄວາມຫວັງ ຮ້ອງໄຫ້ແບບຄວາມເຈັບປວດ ຫຼືວ່າຕ້ອງໄປລີ້ ຕ້ອງແລ່ນໜີ ແປວ່າຕ້ອງເກີດຄວາມຢ້ານ. ອັນນີ້ເປັນຄົນທີ່ບໍ່ທັນໄດ້ໃຫຍ່ໃນຝ່າຍວິນຍານ. ແຕ່ເຮົາຈະເບິ່ງໄປ ພະຄຳພີບອກວ່າ ພະຄຳພີບອກວ່າ ຢູ່ໃນຂໍ້ 28 ເນາະ ພະອົງນີ້ແຫຼະ ໝາຍເຖິງອົງພະເຢຊູ ພະອົງນີ້ແຫຼະທີ່ພວກເຮົາປະກາດ. ອາຈານເປົາໂລກຳລັງບອກວ່າ ຂຽນໜັງສືໄປຫາຄຣິສຕຽນຢູ່ເມືອງໂກລິນໂທວ່າ ພະເຢຊູນີ້ແຫຼະຄືພະເຈົ້າທີ່ເຮົາກຳລັງປະກາດເນາະ ທີ່ເຮົາກຳລັງປະກາດ ໂດຍເຕືອນສະຕິ ແລະ ສັ່ງສອນທຸກຄົນດ້ວຍປັນຍາທຸກຢ່າງ. ສະນັ້ນ ອາຈານເປົາໂລບໍ່ພຽງແຕ່ປະກາດເລື່ອງຂ່າວປະເສີດ ຫຼື ກ່ຽວກັບເລື່ອງອົງພະເຢຊູຄຣິດເຈົ້າ, ແຕ່ອາຈານເປົາໂລນະ ພະເຈົ້າໄດ້ໃຊ້ອາຈານເປົາໂລໃນການທີ່ຈະເຕືອນສະຕິ ແລະ ສັ່ງສອນ. ເຕືອນສະຕິກັບສັ່ງສອນມັນຄົນລະເລື່ອງກັນເນາະ. ການເຕືອນສັ່ງສອນນີ້ ເຮົາສອນດ້ວຍຖ້ອຍພະຄຳຂອງພະເຈົ້າ, ແຕ່ການເຕືອນສະຕິນີ້ຈະໄປແບບໜຶ່ງອີກ. ພີ່ນ້ອງຮູ້ວ່າ ໃນການເປັນລູກຂອງພະເຈົ້າ, ໃນການເດີນກັບພະເຈົ້ານີ້, ອັນນີ້ເຮົາບໍ່ເວົ້າພຽງແຕ່ມຸມມອງຂອງຄຣິສຕຽນ, ເຮົາເວົ້າໄປເບິດທຸກມຸມມອງເນາະ. ເຮົາຈຳເປັນຕ້ອງມີການສອນ, ຕ້ອງມີການເຕືອນສະຕິເຊິ່ງກັນແລະກັນ ຢູ່ໃນຄອບຄົວ, ຢູ່ທີ່ການງານ, ຢູ່ທີ່ສັງຄົມ, ຢູ່ໃນສັງຄົມຂອງຄຣິສຕຽນໃນການຮັບໃຊ້, ມັນຕ້ອງມີການສອນ, ຕ້ອງມີການເຕືອນສະຕິກັນ. ຖ້າບໍ່ມີການສອນ, ຖ້າບໍ່ມີການເຕືອນສະຕິແລ້ວ, ເຮົາຈະບໍ່ເປັນຜູ້ໃຫຍ່, ເຮົາຈະຂາດຄວາມເຂົ້າໃຈ. ຈັ່ງຊັ້ນອາຈານເປົາໂລຈຳເປັນຕ້ອງສອນຄຣິສຕຽນຢູ່ເມືອງໂກໂລຊາຍນະ, ຕ້ອງສອນຢູ່ສະເໝີ, ຕ້ອງເຕືອນສະຕິຢູ່ສະເໝີ, ເພາະວ່າຄຣິສຕຽນເຫຼົ່ານີ້ເປັນຄຣິສຕຽນທີ່ຍັງບໍ່ທັນເຕີບໂຕ. ພີ່ນ້ອງຮູ້ບໍ່ ອາຈານເປົາໂລນີ້ຈະໄປຢູ່ທຸກຫົນທຸກແຫ່ງ. ເມື່ອໄປແລ້ວອາຈານເປົາໂລຈະຕັ້ງຄຣິສຕະຈັກຂຶ້ນ, ຕັ້ງຄຣິສຕະຈັກຂຶ້ນ, ຕັ້ງຄຣິສຕະຈັກຂຶ້ນ. ແລ້ວອາຈານເປົາໂລນີ້ບໍ່ພຽງແຕ່ຕັ້ງຄຣິສຕະຈັກຂຶ້ນ, ອາຈານເປົາໂລຈະສອນ, ສອນ, ບໍ່ພຽງສອນແລ້ວເຕືອນສະຕິ. ເຕືອນສະຕິນີ້ຄວາມໝາຍວ່າຈັ່ງໃດ? ບາງຄັ້ງນີ້ເຮົາອາດຈະເວົ້າຜິດ, ບາງຄັ້ງເຮົາອາດຈະກະທຳຜິດບາງສິ່ງບາງຢ່າງ. ສະນັ້ນເຮົາຕ້ອງມີການເຕືອນກັນ, ບອກກັນ. ອັນນີ້ຢາກໃຫ້ພວກເຮົາເຂົ້າໃຈ, ຖ້າພວກເຮົາເປັນຜູ້ໜຶ່ງນະ ທີ່ຖືກຜູ້ອື່ນ, ຄົນອື່ນເຕືອນເຮົານີ້, ຖ້າໃນມຸມມອງຂອງພະຄຳຂອງພະເຈົ້າ, ໃນທາງຂອງພະເຈົ້າ, ພີ່ນ້ອງຮັບເອົາ. ອັນນີ້ຄືວິທີໜຶ່ງ ພີ່ນ້ອງຈະເຕີບໂຕເດີ. ພີ່ນ້ອງຈະເຕີບໂຕ. ຫຼາຍຄົນນີ້ບໍ່ມັກໝູ່ເຕືອນນະ, ບໍ່ມັກໝູ່ເຕືອນ. ຖ້າມີການເຕືອນແລ້ວນະ ຄຽດ, ຖ້າມີການເຕືອນແລ້ວ ແບບວ່າລົ້ມຊ້າຍລົ້ມຂວາໂລດນະ. ແຕ່ວ່າໃນພະຄຳພີນີ້ ອາຈານເປົາໂລນະ ເປັນຜູ້ເຕືອນເນາະ. ອາຈານເປົາໂລເປັນຜູ້ທີ່ສອນ ແລະ ເຕືອນສະຕິຄົນທັງຫຼາຍ. ແລະ ການເຕືອນສະຕິນີ້ ພີ່ນ້ອງອ່ານເບິ່ງເດີ. ເພິ່ນວ່າຫຍັງ? ດ້ວຍເຕືອນສະຕິ ແລະ ສັ່ງສອນທຸກຄົນ. ພະຄຳພີບອກວ່າທຸກຄົນ. ການເຕືອນສະຕິ ແລະ ສັ່ງສອນນີ້ ບໍ່ພຽງແຕ່ບາງຄົນ, ແຕ່ວ່າທຸກຄົນ. ທຸກຄົນຢູ່ທີ່ນີ້ກຳລັງເວົ້າເຖິງຄຣິສຕຽນ ແລະ ຄົນຂອງພະເຈົ້າເນາະ. ບັດນີ້ການເຕືອນສະຕິໂຕນີ້ຫຍັງ? ດ້ວຍປັນຍາທຸກຢ່າງ. ປັນຍາຢູ່ທີ່ນີ້ບໍ່ແມ່ນດ້ວຍປັນຍາຂອງໂລກເດີ, ແຕ່ວ່າດ້ວຍປັນຍາທີ່ມາຈາກພະເຈົ້າ, ດ້ວຍຖ້ອຍພະຄຳຂອງພະເຈົ້າ. ອັນນີ້ເປັນຈຸດໜຶ່ງທີ່ຄຣິສຕຽນຢ່າງມາກມາຍເຮົາຂາດເນາະ, ຄືການທີ່ວ່າ ໜຶ່ງ ເຮົາບໍ່ຢາກຮຽນ, ສອງ ເຮົາບໍ່ຢາກຮັບເອົາການເຕືອນສະຕິ. ແຕ່ອາຈານເປົາໂລບອກວ່າ ອາຈານເປົາໂລນະ ບໍ່ພຽງແຕ່ປະກາດຂ່າວປະເສີດ, ແຕ່ອາຈານເປົາໂລໄດ້ເຕືອນສະຕິ ແລະ ສັ່ງສອນທຸກຄົນ. ຄິດວ່າໃນຈຸດນີ້ເປັນຈຸດອ່ອນຂອງຄຣິສຕຽນຢ່າງມາກມາຍໃນໂລກນີ້. ໜຶ່ງ ເຮົາບໍ່ຢາກຮ່ຳຮຽນ, ເຮົາບໍ່ມີໃຈຄົ້ນຄວ້າຮ່ຳຮຽນ ແລະ ໃຈເຮົາກໍບໍ່ເປີດເອົາໃນຄຳສອນຂອງພະເຈົ້າ. ແລະ ອີກຈຸດໜຶ່ງ ຖ້າມີການເຕືອນສະຕິ ເຮົາກໍບໍ່ຮັບ. ຖ້າຜູ້ໃດມີທ່າທີ ຄວາມເຂົ້າໃຈ ຈິດໃຈ ຄວາມຮູ້ສຶກແບບຊັ້ນ, ຄົນແບບນີ້ຈະບໍ່ໃຫຍ່ໃນພະເຈົ້າ. ເຕືອນໜ້ອຍໜຶ່ງກໍຄຽດນະ. ຖ້າບໍ່ມີຄວາມຫິວກະຫາຍໃນການກິນ ການດື່ມພະຄຳຂອງພະເຈົ້າ, ກໍຈະບໍ່ມີວັນຈະເຕີບໂຕ. ເມື່ອບໍ່ມີວັນຈະເຕີບໂຕແລ້ວ ໝາຍວ່າຊີວິດຈະບໍ່ປ່ຽນແປງ, ຈະຢູ່ແບບຊັ້ນແຫຼະ. ເຊື່ອພະເຈົ້າ 10 ປີກໍຢູ່ແບບຊັ້ນ, ເຊື່ອພະເຈົ້າ 20 ປີກໍຢູ່ແບບຊັ້ນ. ບໍ່ມີການປ່ຽນແປງ, ບໍ່ມີຄວາມຈະເລີນຂຶ້ນ, ບໍ່ມີຄວາມກ້າວໜ້າຂຶ້ນ. ຄວາມຮູ້ໃນພະຄຳພີ ແລະ ປະສົບການໃນພະເຈົ້າກໍຢູ່ບ່ອນເກົ່າ, ເພາະເຮົາບໍ່ຍອມທີ່ຈະຮັບຄຳສອນທີ່ມາຈາກພະເຈົ້າ, ເພາະເຮົາບໍ່ຍອມທີ່ຈະຮັບການເຕືອນສະຕິ. ພີ່ນ້ອງຮູ້ບໍ່ ການເຕືອນສະຕິນີ້ມີຫຼາຍຮູບແບບ. ພະເຈົ້າຈະໃຊ້ນະ, ພະເຈົ້າຈະໃຊ້ຄົນທຸກຮູບແບບມາເຕືອນສະຕິເຮົາ. ໃນພະຄຳຂອງພະເຈົ້າໃນ Old Testament ໃນພະຄຳພີເດີມ ພະເຈົ້າໃຊ້ຕົວລໍນະ ເຕືອນສະຕິຜູ້ຮັບໃຊ້, ເຕືອນສະຕິ ເຕືອນ ໂອ້ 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 ຟ້ຽວລະ. ອາເມນ. ຟ້ຽວລະ ເວົ້າບໍ່ອອກລະ ເວົ້າບໍ່ອອກລະ. ຮາເລລູຍາ. ອາເມນ. ເວົ້າບໍ່ໄດ້ລະ. ອາເມນ ຮາເລລູຍາ. ໂອ້ຍ ຮາເລລູຍາ. ຢ່າວ່າແຕ່ອາຈານຟ້ຽວເລີຍ ໜູກໍເມົາລະ. ອາຈານເວົ້າໄປສອງສາມຄຳ ໜູກໍເມົາລະ. ສະນັ້ນ ຢາກໜູນໃຈພວກເຮົາເນາະ ໃຫ້ເຮົາເປັນຜູ້ທີ່ຖ່ອມໂຕ ໃນການທີ່ມີຫົວໃຈທີ່ຫິວກະຫາຍ. ຮັບປະກັນເລີຍເດີ ພີ່ນ້ອງຈະໄປໂບດທຸກທິດນະ ຖ້າພີ່ນ້ອງບໍ່ຫິວກະຫາຍພະຄຳຂອງພະເຈົ້າ, ພີ່ນ້ອງບໍ່ຢາກຮຽນ ຢາກຄົ້ນຄວ້ານະ, ເຮົາຈະບໍ່ເຕີບໂຕ. ເມື່ອເວົ້າເຖິງການເຕີບໂຕນີ້ ມັນເວົ້າເຖິງພະພອນນະພີ່ນ້ອງ, ເວົ້າເຖິງໄຊຊະນະ, ເວົ້າເຖິງກຳລັງ, ເວົ້າເຖິງການເອົາຊະນະບັນຫາ, ເວົ້າເຖິງການຮັບໃຊ້ພະເຈົ້າທີ່ມີກຳລັງ. ອັນນີ້ເວົ້າເຖິງການເຕີບໂຕນະ. ໃຫ້ພີ່ນ້ອງວາດພາບ, ໃຫ້ພີ່ນ້ອງປຽບຕົວລາວນະ ທີ່ລາວເປັນພໍ່ເປັນແມ່ ແລ້ວລາວມີລູກເປັນເດັກນ້ອຍນະ, ໃຜຈະມີກຳລັງ ໃຜກໍໃຜ? ກໍຕ້ອງເປັນຜູ້ທີ່ໃຫຍ່ ແມ່ນບໍ່? ຕ້ອງເປັນຜູ້ໃຫຍ່ທີ່ມີກຳລັງ, ຕ້ອງເປັນຜູ້ເປັນພໍ່ເປັນແມ່ທີ່ມີກຳລັງ. ເດັກນ້ອຍເຂົາຈະບໍ່ມີກຳລັງເທົ່າກັບຜູ້ເປັນພໍ່ເປັນແມ່. ສະນັ້ນ ໃນຝ່າຍວິນຍານກໍເຊັ່ນດຽວກັນນະ, ໃຜກໍຕາມທີ່ເຕີບໂຕໃນຝ່າຍວິນຍານຈະມີກຳລັງເໜືອກວ່າກຳລັງຜູ້ທີ່ເປັນເດັກນ້ອຍຂອງຝ່າຍວິນຍານ. ສະນັ້ນ ການທີ່ຈະໃຫ້ຊີວິດຂອງເຮົານີ້ຈະເຕີບໂຕ ແນ່ນອນເຮົາຈຳເປັນ ພີ່ນ້ອງ ຕ້ອງຍອມເດີ, ຍອມຮັບການຕິຕຽນ, ຮັບການເຕືອນ, ຮັບການສິດສອນ. ອັນນີ້ເປັນນ້ຳພະໄທຂອງພະເຈົ້າເນາະ. ມັນຍາກສຳລັບ ເພາະວ່າແຕ່ລະຄົນນີ້ ເຮົາເກີດຂຶ້ນມາ ມັນເອີ້ນວ່າມັນມີ mindset ແບບໜຶ່ງ, ມັນມີແນວຄິດທີ່ວ່າປັກຢູ່ໃນຫົວເຮົານີ້ນະ. ແລ້ວແນວຄິດໂຕນີ້ມັນເປັນແນວຄິດ ຄັນເວົ້າວ່າມັນເປັນພາສາ ຊິເວົ້າພາສາຕະຫຼາດ ແຕ່ເປັນພາສາທີ່ໜັກເດີ ເຂົາເອີ້ນວ່າມັນເປັນສັນດານບາບ. ໂອເຄ ພາສາລາວວ່າສັນດານບາບ ເປັນແນວຄິດມັນປັກໃນຫົວນີ້ນະ ວ່ານີ້ເຮົາເກັ່ງ ເຮົາຮູ້ແລ້ວ ເຮົາເຂົ້າໃຈແລ້ວ ເຮົາດີກວ່າຄົນອື່ນ. ອັນນີ້ເຂົາເອີ້ນວ່າເປັນຄວາມຍິ່ງ ເປັນສັນດານບາບທີ່ມາຈາກຊາຕານນະ ຄວາມຍິ່ງ ຄວາມອວດຕົວນະ ແບບວ່າໂຕນີ້ນີ້ເປັນສິ່ງທີ່ມັນກົກເຄົ້າຄວາມບາບຂອງຊາຕານເລີຍເນາະ. ສະນັ້ນຢ່າໃຫ້ສິ່ງເຫຼົ່ານີ້ມີໃນຊີວິດຂອງເຮົາ. ເລື່ອງການຮຽນຮູ້ ເລື່ອງການຄົ້ນຄວ້ານະ ພີ່ນ້ອງ ພີ່ນ້ອງຕ້ອງຮຽນຈົນມື້ເຮົາຈະຈາກໄປຫາພະເຢຊູນັ້ນແຫຼະ. ມັນບໍ່ມີວັນຢຸດດອກ. ພີ່ນ້ອງຄົ້ນຄວ້າ ພີ່ນ້ອງສຶກສາ ຖ່ອມໃຈທີ່ກິນພະຄຳຂອງພະເຈົ້າ ທີ່ດື່ມພະຄຳຂອງພະເຈົ້າ ທີ່ສົນທະນາກັນດ້ວຍຖ້ອຍພະຄຳຂອງພະເຈົ້ານະ ຟັງພະຄຳ ຟັງເທດ ຟັງສອນຢູ່ສະເໝີ ພີ່ນ້ອງຈະເຕີບໂຕ. ການທີ່ເຕີບໂຕນີ້ຄືມີພະຄຳຂອງພະເຈົ້າ. ຈະອະທິບາຍພີ່ນ້ອງອີກ ຈະເພີ່ມໂຕນີ້ນະ. ທຸກຄົນຢູ່ທີ່ນີ້ຮັບປະສົບການການເຈີມ ພີ່ນ້ອງເຂົ້າໃຈເລື່ອງການເຈີມ. ແຕ່ຢາກໜູນໃຈພີ່ນ້ອງນະ ພີ່ນ້ອງຈະເຈີມ 100 ຄັ້ງ ແຕ່ຖ້າພີ່ນ້ອງບໍ່ມີພະຄຳຂອງພະເຈົ້າມາຫຼໍ່ລ້ຽງນະ ພີ່ນ້ອງຈະບໍ່ເຕີບໂຕ ຮັບປະກັນເລີຍ. ແລະການເຈີມນີ້ອາດຈະເປັນກຳລັງຄວາມຕື່ນເຕັ້ນ ອາດຈະເປັນຄວາມກ້າຫານເຂົ້າມາໃນຊ່ວງຖືກເຈີມ ແຕ່ຖ້າບໍ່ມີພະຄຳຂອງພະເຈົ້າມາຫຼໍ່ລ້ຽງໃນຊີວິດຂອງລາວນີ້ນະ ຊີວິດຂອງເຮົາຈະບໍ່ມີການປ່ຽນແປງນະ ພີ່ນ້ອງ. ແລະການເຕີບໂຕນີ້ມັນຈະເປັນການເຕີບໂຕທີ່ບໍ່ສົມບູນ. ສະນັ້ນການເຈີມກັບພະຄຳຂອງພະເຈົ້າມັນຕ້ອງໄປຄຽງບ່າຄຽງໄຫຼ່ກັນ. ສະນັ້ນພະເຢຊູຈຶ່ງເວົ້າຢູ່ໃນມາທາຍບົດທີ 4 ຂໍ້ 4 ມະນຸດຈະບໍ່ລ້ຽງຊີບພຽງແຕ່ອາຫານຝ່າຍດຽວ ແຕ່ດ້ວຍທຸກຖ້ອຍຄຳທີ່ອອກມາຈາກພະໂອດຂອງພະອົງ. ພະຄຳຂອງພະເຈົ້າຢູ່ໃນເຮບເຣີບົດທີ 4 ຂໍ້ 12 ພະຄຳຂອງພະເຈົ້າມີຊີວິດລິດເດດ ຄົມກວ່າດາບສອງຄົມ ສາມາດແທງທະລຸເຂົ້າໄປໃນຂໍ້ໄຂ ໃນຈິດໃຈ ຂໍ້ໄຂກະດູກຂອງມະນຸດ ຈຶ່ງສາມາດຢັ່ງຮູ້ເຖິງແນວຄິດຂອງມະນຸດນະ. ສະນັ້ນພະຄຳຂອງພະເຈົ້າເປັນທຸກສິ່ງຢ່າງ ເຮົາຈຳເປັນຕ້ອງຮຽນຮູ້ ຕ້ອງຍອມ ພີ່ນ້ອງທີ່ຮັກ. ພະຄຳພີວ່າອາຈານເປົາໂລນະ ຢາກສອນທຸກຄົນນະ ທຸກຄົນຢູ່ທີ່ນີ້ ນັ້ນໝາຍເຖິງຄຣິສຕຽນທຸກຄົນຈຳເປັນຕ້ອງຮັບໃນການຕິຕຽນ ຫຼື ຕັກເຕືອນ ແລ້ວຕ້ອງມີການໂອບຮົມ ຫຼື ສັ່ງສອນເນາະ. ພີ່ນ້ອງເບິ່ງຍັບໄປນະ ຊິເອົາໄປເປັນວັກ ເປັນວັກ ເປັນວັກເນາະ. ເພິ່ນວ່າຫຍັງ? ເຕືອນສະຕິ ແລະ ສັ່ງສອນທຸກຄົນຫຍັງ? ດ້ວຍປັນຍາທຸກຢ່າງ. ຄຳວ່າປັນຍາທຸກຢ່າງຢູ່ທີ່ນີ້ ເວົ້າເຖິງປັນຍາທຸກຮູບແບບທີ່ມາຈາກພະຄຳຂອງພະເຈົ້າ, ປັນຍາທຸກຮູບແບບທີ່ມາຈາກການເປີດເຜີຍທີ່ມາຈາກພະວິນຍານບໍລິສຸດຂອງພະເຈົ້າ. ສະນັ້ນການໂອບຮົມການສອນນະ ທຸກສິ່ງຢ່າງຕ້ອງເປັນປັນຍາທີ່ມາຈາກເບື້ອງເທິງ. ຖ້າເປັນປັນຍາທີ່ມາຈາກໂລກນະ ຈະບໍ່ມີການປ່ຽນແປງ. ເຮົາຈະຮຽນ ເຮົາຈະຟັງເທດຟັງສອນ ມັນກໍເປັນແບບເຊັງໆໄປ ເປັນແບບເບື່ອ ເປັນແບບບໍ່ເຂົ້າໃຈ ເພາະປັນຍານັ້ນເປັນປັນຍາທີ່ມາຈາກໂລກ ປັນຍາມາຈາກມະນຸດ. ແຕ່ເມື່ອພະຄຳພີບອກວ່າເປັນປັນຍາທຸກຢ່າງນີ້ ເປັນປັນຍາທີ່ມາຈາກເບື້ອງເທິງ ເປັນປັນຍາທີ່ມາຈາກພະວິນຍານບໍລິສຸດຂອງພະເຈົ້າ ເປັນປັນຍາທີ່ມາຈາກພະເຈົ້າ. ຖ້າເປັນປັນຍາທີ່ມາຈາກພະເຈົ້າແລ້ວ ມັນຈະຊ່ອຍເສີມສ້າງຄົນຂອງພະເຈົ້າໃຫ້ມີປັນຍາຂຶ້ນເນາະ. ບາດນີ້ເພື່ອຫຍັງ? ການເຕືອນສະຕິ ແລະ ການເຕືອນສະຕິ ແລະ ການສອນທຸກຢ່າງນີ້ ເພື່ອທຸກຄົນ ດ້ວຍປັນຍາທຸກຢ່າງ ເພື່ອຫຍັງ? ພີ່ນ້ອງອ່ານເບິ່ງຕໍ່ໄປ ເພື່ອຈະໄດ້ຖວາຍທຸກຄົນຕໍ່ພະພັກພະເຈົ້າ. ພະຄຳພີບອກວ່ານະ ການສອນ ການເຕືອນສະຕິ ອັນໃດກໍແລ້ວແຕ່ນະ ເພື່ອຈະເສີມສ້າງຊີວິດຂອງເຮົານະ ເພື່ອຈະຖວາຍທຸກຄົນຕໍ່ພະພັກຂອງພະເຈົ້າ. ສະນັ້ນການຖວາຍຕົວນີ້ນະ ບໍ່ແມ່ນແຕ່ວ່າສິດຍາພິບານ ບໍ່ແມ່ນແຕ່ຜູ້ປະກາດພະທຳ ພີ່ນ້ອງທຸກຄົນ ທຸກຄົນທີ່ເປັນລູກຂອງພະເຈົ້າ ເປັນຄຣິສຕຽນນະ ບັງເກີດໃໝ່ ພີ່ນ້ອງຕ້ອງມີສິດຖວາຍຕົວພະເຈົ້າ ເພື່ອຈະຖວາຍທຸກຄົນ ບໍ່ແມ່ນບາງຄົນ. ອາຈານເປົາໂລພະຄຳພີວ່າທຸກຄົນຕໍ່ພະພັກຂອງພະເຈົ້າ. ໃຫ້ພີ່ນ້ອງເບິ່ງນະ ຄຳວ່າຖວາຍນີ້ເປັນສິ່ງໝາຍເຖິງວ່າໃຫ້ນະ offer ເປັນສິ່ງໃຫ້. ຖ້າວ່າຖວາຍແລ້ວ ເອົາໃຫ້ແລ້ວ ບໍ່ເປັນຂອງລາວອີກ. ຫຼາຍຄັ້ງຫຼາຍຄົນບໍ່ເຂົ້າໃຈເລື່ອງການຖວາຍ. ເມື່ອເຮົາຖວາຍແລ້ວ ເຮົາຍັງຫວງວ່າເປັນຂອງເຮົາຢູ່. ຫຼາຍຄັ້ງເມື່ອເຮົາມີການຟື້ນຟູ ເມື່ອນັກເທດໄດ້ເຊີນອອກມາ ເຮົາກໍວ່າຖວາຍຕົວ. ແຕ່ເມື່ອເຮົາຖວາຍຕົວແລ້ວ ເຮົາກັບເມືອບ້ານແລ້ວ ເຮົາກໍຍັງໃຊ້ສິດທິ ເໝືອນກັບວ່າເຮົາຍັງເປັນຕົວຂອງເຮົາ. ທຸກສິ່ງຢ່າງເຮົາຢາກທຳຕາມໃຈຂອງເຮົາ ຕາມແນວຄິດຈິດໃຈຂອງເຮົາ. ອັນນັ້ນໝາຍເຖິງວ່າເຮົາບໍ່ໄດ້ຖວາຍຕົວລະ. ຄົນທີ່ບໍ່ໄດ້ເດີນກັບພະວິນຍານບໍລິສຸດນີ້ ໝາຍເຖິງວ່າຄົນຍັງບໍ່ໄດ້ຖວາຍຕົວນະ. ສະນັ້ນການຖວາຍນີ້ໝາຍເຖິງວ່າການໃຫ້ພະເຈົ້າ. ເມື່ອວ່າການໃຫ້ພະເຈົ້າ ແລະ ການຍອມຕໍ່ພະເຈົ້າ, ຄຳວ່າຍອມຕໍ່ພະເຈົ້າກໍຄືໃຫ້ພະວິນຍານຂອງພະເຈົ້າຊົງນຳ. ອັນນັ້ນແຫຼະຄືການຖວາຍເນາະ. ເມື່ອເຮົາຖວາຍ ຫຼືວ່າເມື່ອເຮົາໃຫ້ແລ້ວ ທຸກສິ່ງຢ່າງນັ້ນຈະບໍ່ເປັນຂອງເຮົາ. ພີ່ນ້ອງ, ຊີວິດຈະບໍ່ເປັນຂອງເຮົາ. ທຸກສິ່ງຢ່າງທີ່ເຮົາມີຈະເປັນຂອງພະເຈົ້າ. ອັນນີ້ຄືການຖວາຍ. ຖ້າຜູ້ໃດມີຊີວິດແບບຊັ້ນນະ, ພະເຈົ້າພໍພະໄທນະ. ພີ່ນ້ອງມີເຫື່ອມີແຮງ, ມີລົມຫາຍໃຈ, ມີກຳລັງວັງຊາ, ມີວັດຖຸສິ່ງຂອງອັນໃດກໍແລ້ວແຕ່, ທຸກສິ່ງຢ່າງໃຫ້ພະເຈົ້າ. ແມ້ແຕ່ເວລາມີຢູ່ກໍໃຫ້ພະເຈົ້າ. ອັນນີ້ຢາກໜູນໃຈພີ່ນ້ອງເນາະ. ສະນັ້ນອັນນີ້ຄືວ່າການຖວາຍ ແລະ ສິ່ງເຫຼົ່ານີ້ແຫຼະ, ການຖວາຍຕົວນີ້ແຫຼະ ເປັນສິ່ງທີ່ພະເຈົ້າພໍພະໄທທີ່ສຸດ. ຖ້າພີ່ນ້ອງໄດ້ຖວາຍຕົວກັບພະເຈົ້າແລ້ວນະ ພີ່ນ້ອງ, ນັ້ນໝາຍວ່າ ຖ້າເຮົາຖວາຍຕົວກັບພະເຈົ້າແລ້ວ, ພະເຈົ້າຈະເອົາເຄື່ອງຖວາຍນີ້ໄປກະທຳສິ່ງໃດກໍແລ້ວແຕ່ພະອົງ, ເພາະການຖວາຍນັ້ນໄດ້ມອບໃຫ້ແກ່ພະເຈົ້າແລ້ວ. ຍົກຕົວຢ່າງນະ, ຖ້າຂ້ານ້ອຍເອົາເງິນ ຫຼືວ່າເອົາບາງສິ່ງບາງຢ່າງແກ່ພີ່ນ້ອງນີ້, ທຸກສິ່ງທີ່ເອົາໃຫ້ກໍເປັນຂອງພີ່ນ້ອງ, ແລະ ພີ່ນ້ອງຈະເອົາໄປໃຊ້ຈັ່ງໃດກໍເລື່ອງຂອງພີ່ນ້ອງ, ເພາະບໍ່ໄດ້ເປັນຂອງຂ້ານ້ອຍເນາະ. ອັນນີ້ເວົ້າເຖິງການໃຫ້ ຫຼື ການຖວາຍ. ໃນລາຊາສັບເຮົາກໍເວົ້າຖວາຍ ກັບຄັນເຮົາເວົ້າທຳມະດາ, ສ່ວນບຸກຄົນເຮົາກໍແບບການໃຫ້, ເອົາໃຫ້ກັນຫັ້ນແຫຼະ. ອັນນີ້ເວົ້າຄືວ່າ ຖ້າເຮົາຖວາຍຕົວໃຫ້ພະເຈົ້ານະ, ເຮົານະບໍ່ໄດ້ເປັນຕົວຂອງເຮົາແລ້ວ, ເຮົາເປັນຕົວຂອງພະເຈົ້າ. ແລະ ຖ້າພະເຈົ້າພໍໃຈນະ, ຈະໃຊ້ເຮົາແບບໃດ ຫຼື ເອົາຊີວິດຂອງເຮົາໄປນຳໃຊ້ແບບໃດ ເພື່ອສະຫງ່າລາສີຂອງພະເຈົ້າ ກໍຂຶ້ນກັບພະເຈົ້າ. ຈັ່ງຊັ້ນແຫຼະ ການຊົງເອີ້ນ, ການຊົງລຽກ, ການທີ່ພະເຈົ້າຄຸຍແຕ່ລະບຸກຄົນ, ການທີ່ພະເຈົ້າຊົງອວຍ, ຊົງທຳງານໃນຊີວິດຂອງແຕ່ລະບຸກຄົນບໍ່ເໝືອນກັນ. ເພາະເມື່ອເຮົາໄດ້ມອບຊີວິດຂອງເຮົາແກ່ພະເຈົ້າແລ້ວ, ເອົາແຕ່ພະເຈົ້າຈະນຳແຕ່ຊີວິດຂອງແຕ່ລະບຸກຄົນເນາະ. ສະນັ້ນແຕ່ລະບຸກຄົນຈະບໍ່ເໝືອນກັນ. ເມື່ອພະເຈົ້າເອົາຂອງຖວາຍໄປແລ້ວ, ພະອົງຈະໄປໃຊ້ແບບໃດກໍຂຶ້ນກັບພະອົງ. ນັ້ນໝາຍຄວາມວ່າຄືຊີວິດຂອງເຮົາເນາະ. ອັນນີ້ພະຄຳພີບອກວ່າຖວາຍຕົວຫຍັງ? ຖວາຍຕົວໃສ? ຕໍ່ພະພັກຂອງພະເຈົ້າ, ຢູ່ຕໍ່ໜ້າພະເຈົ້າ, ຢູ່ຕໍ່ພະພັກຂອງພະເຈົ້າ. ການຖວາຍຕົວນີ້ບໍ່ແມ່ນພຽງແຕ່ແບບຄຸເຂົ່າ, ເວລານັກເທດມາເທດແລ້ວຄຸເຂົ່າລົງຢູ່ທີ່ໂບດ. ພີ່ນ້ອງທີ່ຮັກ, ຫຼາຍຄົນນີ້ກໍບໍ່ເຂົ້າໃຈເນາະ. ຫຼາຍຄົນເມື່ອມີການເທດສະໜາຟື້ນຟູຄົນຢ່າງມາກມາຍ ອອກໄປຖວາຍໂຕ, ອອກໄປຖວາຍໂຕຮ້ອງໄຫ້ກັບພະເຈົ້າ ແບບສັນຍາຕໍ່ພະເຈົ້າ ຊິເອົາຈິງເອົາຈັງກັບພະເຈົ້າ. ເໝືອນບົດເພງທີ່ບອກວ່າເນາະ, ຈະເປັນຫຼືຈະຕາຍ, ຈະຫົວເລາະ ຫຼືຮ້ອງໄຫ້, ຈະຢູ່ເພື່ອພະເຈົ້າ. ແຕ່ພີ່ນ້ອງທີ່ຮັກເນາະ, ຢ່າເຮົາພຽງແຕ່ກະທຳເປັນຫຼັກການ ຫຼືວ່າເປັນພິທີທາງນອກ, ແຕ່ໃຫ້ຊີວິດຂອງເຮົາ, ຊີວິດຈິດວິນຍານຈິດໃຈຂອງເຮົານີ້ຖວາຍຕົວພະເຈົ້າແທ້ໆ. ແລ້ວເມື່ອເຮົາຖວາຍຕົວພະເຈົ້າແທ້ໆລະພີ່ນ້ອງ, ແລ້ວເຮົາຈະເຫັນການປ່ຽນແປງໃນຊີວິດຂອງເຮົາ. ອັນນີ້ການຖວາຍຕໍ່ພະພັກຂອງພະເຈົ້າ. ເປັນຫຍັງຕ້ອງວ່າຢູ່ຕໍ່ພະພັກຂອງພະເຈົ້າ? ຄຳວ່າພະພັກນີ້ນະ ເປັນສິ່ງສຳຄັນເດີ. ຕົວນີ້ສຳຄັນນະ. ພາສາອັງກິດວ່າ the presence ເນາະ, presence of God. ຄຳວ່າພະພັກຂອງພະເຈົ້າເປັນສິ່ງທີ່ສຳຄັນ. ສະນັ້ນທຸກສິ່ງຢ່າງໃນຊີວິດຂອງເຮົາ ເຮົາກໍທຳນີ້ນະ, ເຮົາຕ້ອງນຳທຸກສິ່ງຢ່າງນີ້ມາຕໍ່ຊ່ອງພະພັກຂອງພະເຈົ້າເນາະ. ບໍ່ວ່າຈະເປັນການນະມັດສະການ, ການອະທິຖານ, ການຖວາຍ ອັນໃດກໍແລ້ວແຕ່, ນຳຄົນອັນໃດກໍແລ້ວແຕ່, ນຳເຂົ້າມາເຖິງພະພັກຂອງພະເຈົ້າເນາະ. ຈະເປັນການນຳເພງ ກໍນຳຈິດວິນຍານຂອງພີ່ນ້ອງທັງຫຼາຍເຂົ້າມາຕໍ່ພະພັກຂອງພະເຈົ້າ. ອັນນີ້ເປັນສິ່ງທີ່ພະເຈົ້າຊົງພໍພະໄທ. ເມື່ອພະຄຳພີບອກວ່າພະພັກຂອງພະເຈົ້ານັ້ນ ໝາຍເຖິງວ່າຕົວພະເຈົ້ານັ້ນເອງເນາະ. ສະນັ້ນການຖວາຍຕົວນີ້ເປັນການຖວາຍຕົວທີ່ໃຫ້ພະເຈົ້າ. ແລ້ວພີ່ນ້ອງອ່ານອີກໄປຕໍ່ໄປເດີ. ເພື່ອຈະໄດ້ຖວາຍທຸກຄົນຕໍ່ພະພັກຂອງພະເຈົ້າ ເໝືອນເປັນຄົນໃຫຍ່ຖ້ວນໃນພະຄຣິດ. ໃຫຍ່ຖ້ວນໃນພະຄຣິດ ພາສາໄທວ່າຈັ່ງໃດ? ຄຳວ່າໃຫຍ່ຖ້ວນໃນພະຄຣິດນີ້ກຳລັງເວົ້າເຖິງຊີວິດຂອງຊີວິດຝ່າຍວິນຍານນະ. ການເປັນຜູ້ໃຫຍ່ຝ່າຍວິນຍານ, ການຖວາຍຕົວຕໍ່ພະເຈົ້າເນາະ. ພາສາໄທວ່າ ໂອເຄ ເພື່ອຈະຖວາຍທຸກຄົນໃຫ້ເປັນຜູ້ທີ່ພ້ອມ ທີ່ດີພ້ອມໃນພະຄຣິດ. ພາສາລາວວ່າໃຫຍ່ຖ້ວນເນາະ, ໃຫຍ່ຖ້ວນໃນພະຄຣິດ ເວົ້າເຖິງຄວາມເຕີບໂຕໃນຝ່າຍວິນຍານ, ເວົ້າເຖິງຄວາມເຕີບໂຕໃນຝ່າຍວິນຍານເນາະ. ພາສາອັງກິດໃຊ້ຄຳວ່າ perfect ຟັງເດີ Strong ໃນຄຳນີ້ ຊິອ່ານເດີ so that we may present everyone perfect in Christ ສົມບູນແບບ, ສົມບູນແບບໃນພະເຢຊູຄຣິດ. ສະນັ້ນ ອັນນີ້ເປັນຈຸດໜຶ່ງ ອາຈານເປົາໂລຈຶ່ງກັບໄປຫາຂໍ້ທຳອິດ ໃນບົດທີ 28 ອາຈານເປາໂລຈຶ່ງຮ້ອນໃຈໃນການເຕືອນສະຕິ ໃນການສອນ ເພື່ອຄຣິສຕຽນທັງຫຼາຍຈະເປັນຜູ້ໃຫຍ່ຄົບຖ້ວນ ເພື່ອຄຣິສຕຽນທັງຫຼາຍ ອີງຕາມພະຄຳພີພາສາອັງກິດບອກວ່າ perfect in Christ. ຄຳວ່າ perfect in Christ ໂຕນີ້ບໍ່ໄດ້ໝາຍວ່າ ມັນບໍ່ແມ່ນ perfect ແບບທີ່ວ່າມັນ ຊິວ່າຈັ່ງໃດ? ຄຳວ່າ perfect ໂຕນີ້ເປັນວ່າເປັນສິ່ງທີ່ພະເຈົ້າຊອບພະໄທ ແລະ ພໍໃຈຕໍ່ສາຍພະເນດຂອງພະເຈົ້າເນາະ. ສະນັ້ນ ອັນນີ້ເປັນນ້ຳພະໄທຂອງພະເຈົ້າ ແລະ ເປັນພາລະໃຈຂອງອາຈານເປາໂລ ທີ່ຢາກເສີມສ້າງຄຣິສຕຽນຢູ່ເມືອງໂກໂລຊາຍ ເພື່ອເຂົາທັງຫຼາຍຈະເຕີບໃຫຍ່ເຕີບໂຕຝ່າຍວິນຍານ ແລະ ເປັນທີ່ຖວາຍກຽດພະເຈົ້າເນາະ. ສະນັ້ນ ເປັນຫຍັງເຮົາຈຶ່ງມີການໜູນໃຈຊຶ່ງກັນແລະກັນຢູ່ທຸກມື້ ຢູ່ສະເໝີ? ກໍຍ້ອນຫຍັງ? ເພື່ອເຮົາຈະເຕີບໃຫຍ່ ເພື່ອເຮົາຈະຄົບຖ້ວນ ເພື່ອເຮົາຈະເຕີບໃຫຍ່ ແລະ ເປັນທີ່ຖວາຍກຽດແດ່ພະເຈົ້າ. ພີ່ນ້ອງຮູ້ວ່າເດັກນ້ອຍນີ້ນະ ເດັກນ້ອຍນີ້ນະ ຖ້າເຮົາຈະປຽບທຽບໃນການໃຊ້ງານ ເດັກນ້ອຍນີ້ຈະບໍ່ສາມາດທຳງານໄດ້ດີກວ່າຜູ້ໃຫຍ່ ເພາະເດັກນ້ອຍນີ້ມີເຫື່ອແຮງ ມີກຳລັງທີ່ມີຂອບເຂດ. ຍົກຕົວຢ່າງ ພວກເຮົາມີລູກນີ້ ພີ່ນ້ອງລອງເອົາລູກພີ່ນ້ອງໄປໃຊ້ດູ ອາຍຸ 5-6 ປີ ເຂົາຈະໄດ້ເຮັດງານປານໃດ? ເຮັດບໍ່ໄດ້ ເພາະວ່າເຂົາເດັກນ້ອຍເນາະ. ແຕ່ວ່າເຮົາເປັນຜູ້ໃຫຍ່ນີ້ນະ ເຮົາມີເຫື່ອມີແຮງຫຼາຍ ເຮົາເຮັດງານໄດ້ດີກວ່າເດັກນ້ອຍ. ສະນັ້ນ ຢູ່ທີ່ນີ້ກຳລັງຈະບອກວ່າ ອາຈານເປາໂລເປັນຫຍັງຍັງເວົ້າເຖິງກ່ຽວກັບເລື່ອງການຢາກສ້າງຄຣິສຕຽນໃຫ້ເປັນຜູ້ໃຫຍ່ທີ່ຄົບຖ້ວນໃນພະຄຣິດ? ເພື່ອຫຍັງ? ເພື່ອຄຣິສຕຽນເຫຼົ່ານັ້ນຈະເປັນຄົນໃຊ້ງານໄດ້ ເພື່ອຄຣິສຕຽນເຫຼົ່ານັ້ນຈະເປັນຄົນໃຊ້ການໄດ້ເນາະ. ຢາກໜູນໃຈພວກເຮົາ ຖ້າວ່າເຮົາບໍ່ເປັນຜູ້ໃຫຍ່ໃນຄົບຖ້ວນນະ ກໍໃຊ້ໄດ້ຢູ່ ແຕ່ມັນໃຊ້ແບບໜ້ອຍດຽວນະ ມັນບໍ່ມີເຫື່ອມີແຮງ. ແຕ່ວ່າຖ້າໃຫຍ່ແລ້ວນະ ເຮົາຈະມີເຫື່ອມີແຮງ ອັນນີ້ເວົ້າເຖິງຝ່າຍວິນຍານເດີ ເຮົາຈະມີເຫື່ອມີແຮງ ແລ້ວພະເຈົ້າຈະໃຊ້ໃຫ້ເກີດຜົນຫຼາຍກວ່າ. ຈັ່ງຊັ້ນອາຈານເປາໂລຈຶ່ງມີພາລະໃຈໃນການສອນຄົນນະ. ໂຕນີ້ຢາກໄດ້ເວົ້າກັບພີ່ນ້ອງຫຼາຍບ່ອນຫຼາຍທີ່. ຖ້າສິດຍາພິບານຜູ້ອື່ນຟັງນີ້ຈະບໍ່ພໍໃຈເດີ ຟັງໂຕນີ້ເດີ. ຖ້າຜູ້ໃດທີ່ຖືກລຽກ ຖືກເອີ້ນມາເປັນສິດຍາພິບານນີ້ນະ ຖ້າມີໄທໂດຄຳວ່າເປັນອາຈານນະ ເປັນສິດຍາພິບານ ຖ້າບໍ່ມີພາລະໃຈໃນການສັ່ງສອນ ໃນການເທດການສອນຄົນ ຄົນນັ້ນບໍ່ແມ່ນສິດຍາພິບານ. ໂອເຄ ຄົນນັ້ນ ເຂົາເອີ້ນວ່າ ມີພຽງແຕ່ໃນໄທໂດ ໃນນາມຊື່ ເປັນສິດຍາພິບານເພາະນາມບັດຊື່ໆ ເປັນສິດຍາພິບານເພາະມີພຽງແຕ່ວ່າຢາກໄດ້ຕຳແໜ່ງ ເປັນສິດຍາພິບານເພາະຢາກໄດ້ໜ້າທີ່ ຫຼືວ່າໜ້າຕາ ຫຼືເງິນຄຳ. ແຕ່ຄົນທີ່ພະເຈົ້າຊົງເອີ້ນຊົງລຽກມາເປັນສິດຍາພິບານນະ ເຂົາຈະມີພາລະໃນການສ້າງຄົນ ສອນຄົນ ເຕືອນຄົນດ້ວຍຖ້ອຍພະຄຳຂອງພະເຈົ້າ. ອາຈານເປາໂລເປັນຜູ້ໜຶ່ງທີ່ພະເຈົ້າໄດ້ຊົງເອີ້ນຊົງລຽກ ແລະ ອາຈານເປາໂລມີພາລະໃຈໃນການສອນ ການເທດ ການໜູນໃຈຢູ່ທຸກຫົນທຸກແຫ່ງ. ອາຈານເປາໂລວ່າ ເຮົາທຳງານນະ ທັງກາງວັນ ແລະ ກາງຄືນ. ອາຈານເປາໂລວ່າ ເຮົາເທດສະໜາ ເຮົາປະກາດນະ ທັງມີໂອກາດ ແລະ ບໍ່ມີໂອກາດ. ອັນນີ້ຄືຜູ້ຮັບໃຊ້ຂອງພະເຈົ້າ ອັນນີ້ຄືສິດຍາພິບານ. ບໍ່ພຽງແຕ່ວ່າຄົນໃດທີ່ໄປເທດພຽງແຕ່ວັນທິດນະ ບໍ່ແມ່ນສິດຍາພິບານ. ແນ່ນອນ ຄັນເວົ້າແບບນີ້ ສິດຍາພິບານທັງຫຼາຍຟັງນີ້ຈະເຄືອງຫູ. ອັນນີ້ເປັນຄວາມຈິງນະ ຄວາມຈິງ. ພີ່ນ້ອງສຶກສາເບິ່ງຊີວິດຂອງອາຈານເປາໂລແມ. ອາຈານເປາໂລນີ້ນະ ບໍ່ແມ່ນພຽງແຕ່ວ່າເຂົ້າໄປໂຮງທຳເທດສະໜາ ແລະ ເທດເທົ່ານັ້ນເດ້. ອາຈານເປາໂລສອນຕາມບ້ານຕາມເຮືອນໄປຕະຫຼອດ ໄປຕາມລັດຈັງຫວັດຕ່າງແຂວງ ອາຈານເປາໂລສອນຕະຫຼອດ. ອັນນີ້ຄືພາລະຂອງຜູ້ຮັບໃຊ້ ຄືສິດຍາພິບານ ເພາະຢາກເຫັນຄົນຂອງພະເຈົ້າເຕີບໂຕ ແລະ ໃຫຍ່ຂຶ້ນໃນທາງຂອງພະເຈົ້າ. ນີ້ຄືພາລະໃຈເນາະ. ອັນນີ້ເປັນຈຸດໜຶ່ງ. ເປັນຫຍັງ? ເມື່ອຄົນຂອງພະເຈົ້າເຕີບໂຕແລ້ວນະ ພະເຈົ້າກໍຈະໄດ້ຮັບກຽດຜ່ານສິດຂອງເຂົາເນາະ. ພາສາລາວວ່າ ແມ່ນຫຍັງ? ເພື່ອຈະໄດ້ຖວາຍທຸກຄົນຕໍ່ພະພັກພະເຈົ້າ ເໝືອນເປັນຄົນໃຫຍ່ຖ້ວນແລ້ວໃນພະຄຣິດ. ອັນນີ້ຄືນ້ຳພະໄທຂອງພະເຈົ້າ. ພະເຈົ້າຢາກໃຫ້ທຸກຄົນເຕີບໂຕ. ພີ່ນ້ອງທີ່ຮັກ, ພະເຈົ້າຢາກໃຫ້ທຸກຄົນເຕີບໂຕ. ຖ້າພວກເຮົາບໍ່ເຕີບໂຕໃນຝ່າຍວິນຍານນີ້ນະ ພີ່ນ້ອງ, ເຮົາຈະເປັນຜູ້ໜຶ່ງທີ່ ຄັນເວົ້າເອງເດີ ທີ່ເວົ້າສັບໂຕນີ້ ເປັນຄົນທີ່ໜ້າສັງເວດ, ເປັນຄົນທີ່ໜ້າສົງສານທີ່ສຸດ. ຖ້າຜູ້ໃດບໍ່ໃຫຍ່ໃນຝ່າຍວິນຍານແລ້ວເປັນຫຍັງ? ເຮົານີ້ແຫຼະຈະເປັນຄົນທີ່ເຈັບປວດ. ມີບັນຫາໜ້ອຍໜຶ່ງກໍເຈັບປວດ. ມີບັນຫາໜ້ອຍໜຶ່ງກໍທໍ້ແທ້, ມີບັນຫາໜ້ອຍໜຶ່ງກໍບໍ່ຢາກໄປກັບພະເຈົ້າ, ກໍຢາກເຊົາ, ບໍ່ຢາກເດີນກັບພະເຈົ້າ, ບໍ່ຢາກຮັບໃຊ້ພະເຈົ້າ. ເພາະເຮົາບໍ່ໃຫຍ່ພຽງພໍໃນຝ່າຍວິນຍານ. ສະນັ້ນໜູນໃຈພີ່ນ້ອງ, ພີ່ນ້ອງເບິ່ງຊີວິດຂອງອາຈານເປົາໂລນີ້ ຜ່ານພົ້ນມາ 108,000 ປະການ, ແຕ່ອາຈານເປົາໂລບໍ່ເຄີຍຢຸດນະ, ບໍ່ໄດ້ຢຸດໄປຈົນຮອດເຖິງຄວາມຕາຍ. ສະນັ້ນໜູນໃຈພວກເຮົານະ, ເອົາຊີວິດຂອງອາຈານເປົາໂລເປັນຕົວຢ່າງ. ມີສິ່ງໃດໄປກັບພະເຈົ້າ, ມີໜ້ອຍມີຫຼາຍກໍໄປກັບພະເຈົ້າ, ມີກຳລັງເຫື່ອແຮງ ປັນຍາຂອງປະທານ, ການເຈີມໃນລະດັບຂະໜາດໃດ, ຄວາມເຊື່ອຂະໜາດໃດ, ກໍໄປກັບພະເຈົ້າຢ່າງສຸດຢຽດ. ມັກເວົ້າຢູ່ສະເໝີ ໃຊ້ຄຳສັບນີ້, ພະເຈົ້າບໍ່ຕ້ອງການ 99.99, ພະເຈົ້າຕ້ອງການ 100% ໃນການເດີນກັບພະເຈົ້າ. ພີ່ນ້ອງທີ່ຮັກ, ພະຄຳພີບອກວ່າຢູ່ໃນຍອນບົດທີ 4 ຂໍ້ 23, ພະເຈົ້າຊົງເປັນພະວິນຍານ, ຜູ້ທີ່ນະມັດສະການພະເຈົ້າຕ້ອງນະມັດສະການພະເຈົ້າດ້ວຍຈິດວິນຍານ ແລະ ຄວາມຈິງ. 23 ຫາ 24 ພະຄຳພີບອກວ່າພະບິດາສະແຫວງຫາຄົນເຫຼົ່ານັ້ນ. ພະບິດາສະແຫວງຫາຄົນເຫຼົ່ານັ້ນ. ເປັນຫຍັງພະເຈົ້າພະບິດາຈຶ່ງສະແຫວງຫາຄົນເຫຼົ່ານັ້ນ? ເພື່ອພະອົງຢາກອວຍພອນຄົນເຫຼົ່ານັ້ນ, ເພື່ອພະອົງຢາກເລົ້າໃຈ ໜູນຊູຈິດໃຈ, ເພື່ອພະອົງຈະຢາກຖອກເທພະພອນເໜືອຄົນເຫຼົ່ານັ້ນ. ຈັ່ງຊັ້ນແຫຼະ ເໝືອນເພງທີ່ຊົມພູຮ້ອງຫັ້ນນະ, ເທລົງມານີ້ ເປັນເພງທີ່ມັກທີ່ສຸດໃນຫົວໃຈໃນຊ່ວງນີ້ ເພາະວ່າທຸກສິ່ງຢ່າງທີ່ພະເຈົ້າເທລົງມາມື້ເຊົ້ານີ້, ມື້ເຊົ້ານີ້ຕື່ນຂຶ້ນມານະ, ອັນໃດກໍແລ້ວແຕ່ທີ່ພະເຈົ້າຈະເທລົງມານີ້ ຈະຮັບເອົາໝົດເລີຍ. ເຮົາບໍ່ເວົ້າແຕ່ພຽງການເຈີມ, ເຮົາເວົ້າເຖິງຄວາມຮັກອັນໝັ້ນຄົງຂອງພະເຈົ້າ, ເຮົາເວົ້າເຖິງປັນຍາ, ເຫື່ອແຮງ, ກຳລັງ, ທຸກສິ່ງຢ່າງທີ່ພະເຈົ້າເທລົງມາ ລະຮັບເອົາເລີຍ, ເປີດໃຈຮັບເອົາດ້ວຍຄວາມເຊື່ອ ລະເຮົາຈະອີ່ມເຕັມ. ຢາກບອກພີ່ນ້ອງນະ, ເວລາພີ່ນ້ອງເດີນກັບພະເຈົ້ານີ້ ຢ່າເບິ່ງໃນມຸມດຽວ, ຢ່າເບິ່ງໃນມຸມດຽວ, ຢ່າເບິ່ງໃນມຸມແຕ່ເລື່ອງການເຈີມ, ຢ່າເບິ່ງໃນມຸມແຕ່ເລື່ອງໄຟເທົ່ານັ້ນນະ, ແຕ່ຢາກໃຫ້ພີ່ນ້ອງເບິ່ງທຸກມຸມ, ທຸກມຸມ, ເພາະວ່າໃນພະຄຳຂອງພະເຈົ້າ, ພະເຈົ້າໄດ້ສອນເຮົາທຸກຮູບແບບ. ຜົນຂອງພະວິນຍານເດ້ ເຮົາເຊັກແຕ່ລະມື້ບໍ່? ໃນຊີວິດໃນການເຊື່ອຟັງບໍ່? ເຮົາເຊັກແຕ່ລະມື້ບໍ່? ໃນຊີວິດໃນຄວາມບໍລິສຸດ ເຮົາເຊັກແຕ່ລະມື້ບໍ່? ໃນການເຊື່ອຟັງ ເຮົາເຊັກແຕ່ລະມື້ບໍ່? ສະນັ້ນການຖ່ອມໃຈເດ້ ເຮົາຕ້ອງເຊັກເນາະ, ບໍ່ຢາກໃຫ້ເຮົາເນັ້ນແຕ່ຈຸດໃດຈຸດໜຶ່ງ. Yes ເຮົາບໍ່ປະຕິເສດ ເລື່ອງການເຈີມເຮົາຮັບເອົາ, ເລື່ອງລິດເດດເຮົາຮັບເອົາ, ເລື່ອງໄຟເຮົາຮັບເອົາ, ແຕ່ຄວາມຈິງແລ້ວ ໃນພະຄຳຂອງພະເຈົ້າບໍ່ພຽງແຕ່ເລື່ອງອຳນາດ, ລິດເດດ ແລະ ໄຟ ແລະ ການເຈີມ. ໃນພະຄຳຂອງພະເຈົ້າສອນເຮົາທຸກຮູບແບບ, ການຖ່ອມໃຈເດ້ເນາະ, ການເຊື່ອຟັງເດ້, ທຸກສິ່ງຢ່າງ ພີ່ນ້ອງຕ້ອງໃຫ້, ເຮົາຕ້ອງໃຫ້ມັນສົມດຸນທຸ່ນທ່ຽງກັນ, ພາສາອັງກິດໃຫ້ເປັນ balance. ຖ້າກິນເຂົ້ານະ ບໍ່ມີນ້ຳນີ້ ພີ່ນ້ອງຈະແຄ້ນ. ຖ້າກິນເຂົ້າບໍ່ມີນ້ຳນີ້ ມັນຈະບໍ່ສະໃຈ. ຫຼືວ່າພີ່ນ້ອງເຮັດແກງ ພີ່ນ້ອງບໍ່ໃສ່ນ້ຳປານີ້ ມັນຈະຈືດ. ສະນັ້ນທຸກສິ່ງນະ ເຂົາເອີ້ນວ່າມັນມີການປະກອບສ່ວນ. ສະນັ້ນເມື່ອເດີນກັບພະເຈົ້າ, ເມື່ອຟັງພະເຈົ້າ, ເມື່ອຮັບໃຊ້ພະເຈົ້າ, ບໍ່ພຽງແຕ່ເອົາເລື່ອງການເຈີມ, ບໍ່ແມ່ນເນັ້ນແຕ່ເລື່ອງຂອງປະທານ, ບໍ່ແມ່ນເນັ້ນແຕ່ເລື່ອງການອັດສະຈັນ, ບໍ່ແມ່ນເນັ້ນແຕ່ເລື່ອງໄຟ. ພີ່ນ້ອງຕ້ອງເຊັກເລື່ອງຜົນຂອງພະວິນຍານ, ເລື່ອງຄວາມບໍລິສຸດ, ເລື່ອງການຖ່ອມໃຈເດ້, ເລື່ອງຄວາມຮັກອາກາເປເດ້. ໂຕນີ້ເປັນສິ່ງສຳຄັນດ້ວຍ. ເຮົາຕ້ອງເຊັກໄປຮູບແບບ. ຖ້າຫຼາຍຄັ້ງນະ ພາສາອັງກິດເຂົາບອກວ່າ ຖ້າ if we just focus only power ມັນຊິ explode. ຖ້າເນັ້ນແຕ່ເລື່ອງລິດເດດ, ເລື່ອງລິດເດດ, ເລື່ອງອຳນາດ, ເຮົາຈະລະເບີດ. ພີ່ນ້ອງທີ່ຮັກ, ສະນັ້ນໃຫ້ມັນຄຽງບ່າຄຽງໄຫຼ່ກັນ. ຢູ່ທີ່ນີ້ໃຫ້ພີ່ນ້ອງເຂົ້າໃຈນະ. ຢູ່ທີ່ນີ້ອາຈານບໍ່ໄດ້ເວົ້າເຖິງວ່າ ບໍ່ໄດ້ປະຕິເສດເລື່ອງລິດເດດອຳນາດ. ເລື່ອງລິດເດດອຳນາດນີ້ ເຮົາກໍເຊື່ອໄປສຸດຂີດ ສຸດຂີດນະ. ເລື່ອງໄຟ ເລື່ອງພະວິນຍານ 100% ລະ. ແຕ່ສິ່ງກຳລັງເວົ້າກັບພີ່ນ້ອງນີ້ ບໍ່ຢາກໃຫ້ພີ່ນ້ອງເນັ້ນໃນຈຸດໜຶ່ງເນາະ ເພາະວ່າມີຫຼາຍສິ່ງໃດ. ເອົາຍົກຕົວຢ່າງນະພີ່ນ້ອງ, ຖ້າຫົວໃຈຂອງເຮົາບໍ່ເຕັມດ້ວຍຄວາມຮັກພະເຈົ້າ ອາກາເປ, ພີ່ນ້ອງທົນໄດ້ບໍ່? ເມື່ອຖືກມີການຜິດຖຽງກັນ, ເມື່ອຖືກການຄຳພູດຄຳຈາທີ່ຖາກຖາງເຂົ້າມາໃນຫົວໃຈຂອງເຮົາ, ເຮົາຮັບໄດ້ບໍ່? ເຮົາທົນໄດ້ບໍ່? ເຮົາສາມາດທີ່ອະໄພຄົນອື່ນໄດ້ບໍ່? ຖ້າຫົວໃຈຂອງເຮົາບໍ່ເຕັມດ້ວຍຄວາມຮັກຂອງພະເຈົ້າ, ພີ່ນ້ອງເຮັດບໍ່ໄດ້. ເປັນຫຍັງສະນັ້ນພະເຢຊູຈຶ່ງສອນບອກວ່າ ຈົ່ງຮັກສັດຕູຂອງທ່ານ, ຈົ່ງອວຍພອນໃຫ້ແກ່ຜູ້ຂົ່ມເຫງ. ຄົນທີ່ຈະກະທຳເຊັ່ນນັ້ນໄດ້ນະ, ຕ້ອງເປັນຄົນທີ່ເຕັມລົ້ນດ້ວຍຄວາມຮັກແທ້ໆ. ຖ້າຄວາມຮັກໃນພະເຈົ້າບໍ່ເຕັມລົ້ນນະ, ພີ່ນ້ອງບໍ່ສາມາດຮັກສັດຕູໄດ້. ພີ່ນ້ອງບໍ່ສາມາດອວຍພອນໃຫ້ແກ່ຄົນຂົ່ມເຫງໄດ້. ພີ່ນ້ອງບໍ່ສາມາດອະທິຖານໃຫ້ແກ່ເຂົາ. ແຕ່ວ່າຖ້າພີ່ນ້ອງເຕັມລົ້ນແທ້ນະ ໃນຄວາມຮັກຂອງພະເຈົ້າ, ພີ່ນ້ອງຈະສາມາດຮັກທຸກຄົນໃນໂລກແຫ່ງນີ້ໄດ້. ພີ່ນ້ອງຈະສາມາດຈະອະໄພທຸກຄົນໃນໂລກແຫ່ງນີ້ໄດ້. ເພາະຫຍັງ? ເພາະບໍ່ແມ່ນຕົວຂອງພີ່ນ້ອງເຮັດ. ເພາະຄວາມຮັກຂອງພະເຈົ້ານັ້ນມັນລົ້ນອອກຈາກຫົວໃຈຂອງພີ່ນ້ອງ. ເຂົາຈະເຮັດໃຫ້ເຮົາເຈັບຂະໜາດໃດກໍຕາມ, ເຮົາອະໄພໄດ້ ບໍ່ແມ່ນກຳລັງຂອງເຮົາ, ແຕ່ຄວາມຮັກ, ແຕ່ລິດອຳນາດຂອງພະວິນຍານ, ຄວາມຮັກທີ່ມາຈາກພະເຈົ້ານັ້ນລົ້ນອອກໄປ, ໄຫຼໄປເອງ. ອະໄພໃຫ້ເຕັມ. ການອະໄພນະ ແບບທີ່ວ່າບໍ່ແມ່ນຂືນໃຈເດ້, ບໍ່ແມ່ນກັດລີ້ນແລ້ວໄປຂໍອະໄພໃຫ້ຊຶ່ງກັນແລະກັນ ຫຼືວ່າກັດລີ້ນແລ້ວໄປຮັບເອົາການອະໄພຊຶ່ງກັນແລະກັນ. ສິ່ງເຫຼົ່ານີ້ມັນຈະເປັນທຳມະຊາດໃໝ່, ມັນໄຫຼອອກໄປເອງ. ບໍ່ຈຳເປັນຕ້ອງເວົ້າ, ເພາະຫົວໃຈເຮົາທຸກ 24 ຊົ່ວໂມງມັນອະໄພຄົນອື່ນຢູ່ແລ້ວ. ຄຳວ່າເຕັມລົ້ນດ້ວຍຄວາມຮັກນັ້ນ ນັ້ນໝາຍເຖິງວ່າການເຕັມລົ້ນດ້ວຍການອະໄພເນາະ. ສະນັ້ນຢາກໃຫ້ພີ່ນ້ອງເບິ່ງໃນມຸມມອງຫຼາຍມຸມມອງ. ພີ່ນ້ອງຕ້ອງເຂົ້າໃຈນະ, ເຮົາຈະຢູ່ປະເທດໃດເນາະ, ພີ່ນ້ອງຢູ່ທີ່ນີ້ມີປະມານເທົ່າໃດ? ມີຈັກປະເທດຢູ່ທີ່ນີ້? ຫ້າ ຫົກ ເຈັດປະເທດ. ພີ່ນ້ອງທີ່ຢູ່ປະເທດໃດ, ຢູ່ຄຣິສຕະຈັກໃດ, ຢູ່ໃນສັງຄົມໃດກໍແລ້ວແຕ່, ເຮົາຈະປະເຊີນກັບມະນຸດ. ພີ່ນ້ອງຈະໄປລີ້ໃສກໍຕາມ, ເຮົາພົບກັບຄົນ ກັບມະນຸດ. ຈະຢູ່ປະເທດລາວ, ຢູ່ປະເທດໄທ, ຢູ່ເຢຍລະມັນ, ຢູ່ອັງກິດ, ຢູ່ຝຣັ່ງ, ຢູ່ຟິນແລນ, ຢູ່ແດນມາກ, ຢູ່ສະວີເດັນ, ຢູ່ສະວິດເຊີແລນ, ຢູ່ປະເທດໃດກໍແລ້ວແຕ່, ພີ່ນ້ອງຢູ່ອາເມລິກາ, ຢູ່ປະເທດໃດກໍແລ້ວແຕ່, ຢູ່ແຄນາດາ, ພີ່ນ້ອງຊິຢູ່ໃສປະເທດກໍແລ້ວແຕ່, ເຮົາຈະປະເຊີນກັບຄົນ, ເຮົາຈະປະເຊີນກັບບັນຫາຢູ່ທຸກຮູບແບບ. ແຕ່ວ່າຖ້າພີ່ນ້ອງເຕັມລົ້ນນັ້ນນະ, ພີ່ນ້ອງຈຶ່ງສາມາດເອົາຊະນະ. ເມື່ອກີ້ນີ້ພັກດີຖາມອາຈານເນາະວ່າ ເວົ້າເຖິງວ່າ ໂອ້ ມີຄົນບອກວ່າ ຢ່າສູ່ພາກັນເມົາພະວິນຍານຫຼາຍ. ຢາກບອກພີ່ນ້ອງນະ, ຖ້າລາວບໍ່ເຕັມລົ້ນແທ້ໆ, ຖ້າລາວບໍ່ເມົາກັບຄວາມຮັກ, ກັບອຳນາດ, ກັບຄວາມບໍລິສຸດ, ຄວາມຊອບທຳ, ລິດເດດ, ໄຟຂອງພະວິນຍານແທ້ໆນີ້, ເຮົາຈະບໍ່ສາມາດຊະນະ. ພີ່ນ້ອງເມົາໄປເລີຍທຸກວັນນະ, ເມົາໄປໂລດ. ເມົາກັບອຳນາດຂອງພະເຈົ້າ, ເມົາໃນຄວາມບໍລິສຸດ, ເມົາໃນຄວາມຮັກ, ໃນຄວາມເປັນຈິງຂອງພະເຈົ້າ, ໃນຄວາມຊອບທຳຂອງພະເຈົ້າ, ໃນລິດເດດຂອງພະເຈົ້າ. ເມົາໄປເລີຍ. ຢ່າສູ່ເມົາໃນສິ່ງແນວອື່ນ. ຖ້າເຮົາເມົາໃນສິ່ງອື່ນ, ພີ່ນ້ອງຈະລົ້ມຈົມ. ຖ້າເຮົາເມົາໃນທາງຂອງພີ່ນ້ອງນີ້, ຮັບປະກັນເລີຍ, ພີ່ນ້ອງຈະຈະເລີນຂຶ້ນ, ພີ່ນ້ອງຈະຈະເລີນຂຶ້ນ, ຫົວໃຈຂອງພີ່ນ້ອງຈະຕື່ນເຕັ້ນ, ມີກຳລັງໃນການເດີນກັບພະເຈົ້າ. ພີ່ນ້ອງຈະບໍ່ເມື່ອຍນະ, ພີ່ນ້ອງຈະໄປແບບເໜືອທຳມະຊາດ. ຫຼາຍຄົນຈະຄິດວ່າ ເປັນຫຍັງຄົນນີ້ບໍ່ເມື່ອຍບໍ? ເພາະເຂົາມີກຳລັງທີ່ມາຈາກພະເຈົ້າ. ເຂົາມີກຳລັງທີ່ມາຈາກພະເຈົ້າ, ເຂົາຈະບໍ່ເມື່ອຍ. ພະຄຳພີບອກວ່າ ຄົນທີ່ລໍຄອຍພະເຈົ້າ, ເຂົາຈະສາມາດບິນຂຶ້ນເໝືອນນົກອິນຊີ. ເມື່ອເຂົາແລ່ນໄປ, ເຂົາຈະບໍ່ເມື່ອຍນະ, ເຂົາຈະບໍ່ລົ້ມລົງ, ເຂົາຈະບໍ່ເມື່ອຍ, ເຂົາຈະສາມາດບິນຂຶ້ນເໝືອນນົກອິນຊີ. ເພາະກຳລັງທີ່ມາຈາກພະເຈົ້າ ແລະ ໄດ້ໜູນໃຈພີ່ນ້ອງ ແລະ ກຳລັງຝ່າຍວິນຍານຜ່ານພະຄຳຂອງພະເຈົ້າ, ຜ່ານການເຈີມດ້ວຍພະວິນຍານບໍລິສຸດ, ຜ່ານການເປີດເຜີຍຂອງພະວິນຍານບໍລິສຸດ ຈະເຮັດໃຫ້ພີ່ນ້ອງມີກຳລັງໃນການຕໍ່ສູ້. ການຕໍ່ສູ້ນີ້ບໍ່ພຽງແຕ່ເລື່ອງການຮັບໃຊ້, ເລື່ອງຊີວິດຂອງສ່ວນໂຕເດ້, ເລື່ອງການຢູ່ຮ່ວມກັນເດ້, ຜົວເມຍ ສາມີ ພັນລະຍາ ລູກເຕົ້າ ໃນການທຳມາຫາກິນເດ້. ເຮົາຈະສາມາດຕໍ່ສູ້ໄດ້ ຖ້າເຮົາເຕັມລົ້ນດ້ວຍກຳລັງທີ່ມາຈາກພະເຈົ້າ, ຖ້າເຮົາເຕັມລົ້ນດ້ວຍຄວາມຮັກທີ່ມາຈາກພະເຈົ້າ, ຖ້າເຮົາເຕັມລົ້ນດ້ວຍໄຟທີ່ມາຈາກພະວິນຍານ, ຖ້າເຮົາເຕັມລົ້ນດ້ວຍຖ້ອຍພະຄຳຂອງພະເຈົ້າ, ຖ້າເຮົາເຕັມລົ້ນດ້ວຍລິດເດດທີ່ມາຈາກພະເຈົ້າ, ພີ່ນ້ອງສາມາດຕໍ່ສູ້ໄດ້, ພີ່ນ້ອງສາມາດຜ່ານຜ່າໄດ້, ເພາະບໍ່ແມ່ນກຳລັງຂອງເຮົາ, ແຕ່ເປັນພະວິນຍານຂອງພະເຈົ້າ, ເປັນອຳນາດຂອງພະເຈົ້າທີ່ຢູ່ໃນຊີວິດຂອງເຮົາ, ທີ່ນຳພາໃນຊີວິດຂອງເຮົາ. ສະນັ້ນອາຈານເປົາໂລຈຶ່ງບອກວ່າ ເຮົາສາມາດຕໍ່ສູ້ກັບທຸກສິ່ງຢ່າງໄດ້ ໂດຍມີພະເຈົ້າຜູ້ຊູກຳລັງ ແລະ ພີ່ນ້ອງສາມາດຕໍ່ສູ້ກັບສະຖານະການທີ່ພີ່ນ້ອງປະເຊີນຢູ່ ຢູ່ທຸກຫົນທຸກແຫ່ງ, ພີ່ນ້ອງສາມາດທະລຸມັນໄດ້ ເພາະພະເຈົ້າຜູ້ຊູກຳລັງພີ່ນ້ອງ. ສະນັ້ນຢາກໃຫ້ພີ່ນ້ອງທີ່ຈະເດີນກັບພະເຈົ້າ, ທີ່ຈະເບິ່ງ, ໃຫ້ປັກຕາເບິ່ງພະເຢຊູ. ເຮັບເຣີບົດທີ 2 ຂໍ້ 2 ປັກຕາເບິ່ງພະເຢຊູ ຜູ້ບຸກເບີກຄວາມເຊື່ອຂອງທ່ານໃຫ້ເຖິງຄວາມສຳເລັດ. ມີແຕ່ພະເຢຊູເທົ່ານັ້ນຈະທຳໃຫ້ຄວາມເຊື່ອຂອງເຮົາສຳເລັດ. ຖ້າພີ່ນ້ອງເອົາຫູນະ ໄປຟັງຄົນເວົ້ານະພີ່ນ້ອງ, ຖ້າພີ່ນ້ອງຟັງບໍ່ເປັນເດີ, ພີ່ນ້ອງຈະເປັນຄົນທີ່ທໍ້ໃຈ. ເພາະແຕ່ລະມື້ແຕ່ລະວັນນີ້ພີ່ນ້ອງ, ຄຳພູດຄຳຈາທີ່ມາຈາກມານນີ້ມັນມາຫຼາຍຮູບແບບ. ບາງຄັ້ງບໍ່ໄດ້ຢູ່ໄກດອກ, ມາຈາກຄົນຂ້າງໆແຫຼະ. ບາງຄັ້ງບໍ່ໄດ້ຢູ່ໄກ, ມາຈາກຄົນຢູ່ໃນຄອບຄົວດຽວກັນຊ້ຳ. ບໍ່ໄດ້ໄກ, ແຕ່ຟັງໃຫ້ມັນເປັນ ວ່າສຽງໃດມາຈາກພະເຈົ້າ, ວ່າສຽງໃດມາຈາກມານ. ຖ້າສຽງໃດນະທີ່ມັນບໍ່ໄດ້ເສີມສ້າງຊີວິດຂອງເຮົາ, ບໍ່ຈຳເປັນຕ້ອງຟັງ. ປັດມັນອອກ. ບໍ່ພຽງປັດນະ, ເຄີຍສອນພີ່ນ້ອງຫຼາຍຄັ້ງໃນການໃຊ້ສິດທິອຳນາດໃນນາມພະເຢຊູ. ຄວາມຄິດຈອມປອມ ອັນໃດທີ່ແລ້ວແຕ່ທີ່ຊາຕານມັນປ້ອນເຂົ້າມານະ, ເຮັດໃຫ້ເຮົານ້ອຍອົກນ້ອຍໃຈ, ທໍ້ແທ້ໃຈ, ເຮັດໃຫ້ເຮົາໝັ່ນໄສ້ຄົນອື່ນ, ເຮັດໃຫ້ເຮົາແບບຊິງດີຊິງເດັ່ນ, ເຮັດໃຫ້ເຮົາເກັບກັດແຂ້ວໃສ່ຄົນອື່ນ. ພີ່ນ້ອງ, ສິ່ງນັ້ນບໍ່ໄດ້ມາຈາກພະເຈົ້າ. ຖ້າໃຈຂອງເຮົາບໍ່ໄດ້ຮັບການພັກຜ່ອນນະ, ຖ້າໃຈຂອງເຮົານີ້ບໍ່ມີຄວາມສະຫງົບສຸກນີ້, ສິ່ງເຫຼົ່ານັ້ນບໍ່ໄດ້ມາຈາກພະເຈົ້າ. ພີ່ນ້ອງສັ່ງ ໃຊ້ສິດທິອຳນາດທີ່ມາຈາກພະເຈົ້າ. ພະເຈົ້າໄດ້ມອບໝາຍແກ່ເຮົາແລ້ວນະ. ພະຄຳຂອງພະເຈົ້າຢູ່ໃນຍອນບົດທີ 1 ຂໍ້ 12 ພະເຈົ້າວ່າ ຜູ້ທີ່ຕ້ອນຮັບເອົາພະເຢຊູນະ ພະອົງໄດ້ປະທານສິດທິໃຫ້ກາຍເປັນລູກ ໃຫ້ກາຍເປັນບຸດຂອງພະເຈົ້າ. ພະເຈົ້າໄດ້ໃຫ້ເຮົາມີສິດທິໃນກາຍເປັນບຸດຂອງພະເຈົ້າ. ຢູ່ໃນມາລາໂກບົດທີ 16 ຂໍ້ 17 ພະເຈົ້າບອກວ່າ ພະເຢຊູບອກວ່າ ໝາຍສຳຄັນຈະເກີດຂຶ້ນກັບຜູ້ເຊື່ອ ເຂົາຈະຂັບໄລ່ຜີອອກ. ນັ້ນໝາຍເຖິງສິດທິທີ່ພະເຈົ້າໄດ້ມອບໝາຍ ສິດທິອຳນາດທີ່ພະເຈົ້າໄດ້ມອບໝາຍແກ່ເຮົາ ໃນຖານະທີ່ເຮົາເປັນລູກຂອງພະເຈົ້າ ແລະ ໃຫ້ເຮົາມີສິດທິອຳນາດຢູ່ເໜືອຊາຕານ ຢູ່ເໜືອອຳນາດມືດ. ຢາກໜູນໃຈພີ່ນ້ອງ ຮູ້ຢູ່ວ່າຄຣິສຕຽນເປັນລ້ານໆ ຍັງບໍ່ຮູ້ຈັກການໃຊ້ສິດທິອຳນາດ. ພີ່ນ້ອງຕ້ອງໃຊ້ທຸກມື້ນະ ທຸກມື້ ທຸກບາດຍ່າງໂລດ. ຖ້າພີ່ນ້ອງເກີດຄວາມຫງຸດຫງິດໃນຈິດໃຈ ທໍ້ໃຈໃນຊີວິດ ສົງໄສອັນໃດກໍແລ້ວແຕ່ ພີ່ນ້ອງສັ່ງອອກໄປ ສັ່ງມັນເລີຍໃນນາມພະເຢຊູເຈົ້າ. ຄວາມຄິດແບບນີ້ ຄວາມຮູ້ສຶກແບບນີ້ ບໍ່ໄດ້ມາຈາກພະເຈົ້າ ສັ່ງມັນອອກໄປໃນນາມພະເຢຊູເຈົ້າ. ເພາະພະຄຳຂອງພະເຈົ້າຢູ່ໃນກາລາເຕຍບົດທີ 5 ຂໍ້ 22 23 ວ່າ ຜົນຂອງພະວິນຍານຄືຄວາມຮັກ ສັນຕິສຸກ ຄວາມຊື່ນຊົມຍິນດີ. ໄລ່ໄປເລີຍ ເກົ້າແນວ. ຖ້າຊີວິດຂອງຄຣິສຕຽນບໍ່ມີຜົນຂອງພະວິນຍານນັ້ນ ໝາຍເຖິງວ່າຄຣິສຕຽນກຳລັງຕົກຢູ່ໃນບ່ວງແຮ້ວຂອງຊາຕານ. ຮັບການປົດປ່ອຍ ໃຫ້ໂສ້ທຸກໂສ້ ໂສ້ຕ່ວນທຸກໂສ້ຫຼຸດອອກ ແລ້ວສັ່ງອອກໄປໃນນາມພະເຢຊູເນາະ. ສະນັ້ນພີ່ນ້ອງເບິ່ງຕໍ່ໄປໃນຂໍ້ 29 ເພື່ອຫຍັງ? ເພື່ອຖວາຍແກ່ພະເຈົ້າ ພະເຢຊູຄຣິດເປັນຜູ້ໃຫຍ່ໃນຄົບຖ້ວນແລ້ວຫຍັງ? ເພື່ອການນີ້ແຫຼະ ເຮົາຈຶ່ງທົນການໜັກໜ່ວງດ້ວຍອົດສາສູ້. ອັນນີ້ອາຈານເປົາໂລກຳລັງເວົ້າເຖິງຕົວເອງນະນີ້ເນາະ. ອາຈານເປົາໂລປາດຖະໜາຢາກເຫັນຄຣິສຕຽນເຕີບໃຫຍ່, ປາດຖະໜາຢາກເຫັນຄຣິສຕຽນນີ້ມີຊີວິດທີ່ຖວາຍຕົວແດ່ພະເຈົ້າ. ແລະ ອາຈານເປົາໂລວ່າ ເພື່ອການນີ້ແຫຼະ ເຮົາຈຶ່ງທົນການໜັກໜ່ວງຕໍ່ສູ້. ອາຈານເປົາໂລໄດ້ຕໍ່ສູ້, ໄດ້ອົດທົນ, ໄດ້ເຈັບປວດ, ໄດ້ຫຼັ່ງນ້ຳຕາ ເພື່ອຄຣິສຕຽນຢ່າງມາກມາຍໃນຍຸກທີແລກ. ອັນນີ້ຄືຫົວໃຈຂອງຜູ້ຮັບໃຊ້ພະເຈົ້າ. ອົດທົນ ເພື່ອຢາກເຫັນຄົນຂອງພະເຈົ້ານີ້ເຕີບໃຫຍ່, ເພື່ອຢາກເຫັນຄົນຂອງພະເຈົ້ານີ້ມີສິດທິຖວາຍກຽດພະເຈົ້ານະ. ພີ່ນ້ອງອາດຈະບໍ່ຮູ້, ບາງຄັ້ງໃນການເປັນຜູ້ຮັບໃຊ້ພະເຈົ້ານີ້ ພີ່ນ້ອງອາດຈະບໍ່ຮູ້ດອກ, ເຂົາຫຼັ່ງນ້ຳຕາໂດຍທີ່ສະມາຊິກຢ່າງມາກມາຍບໍ່ເຫັນ. ເພາະຫຍັງ? ເພາະຢາກເຫັນຄຣິສຕຽນເຕີບໂຕ, ເພື່ອຢາກເຫັນຄຣິສຕຽນເຕີບໃຫຍ່, ເພື່ອຢາກເຫັນຄຣິສຕຽນຖວາຍຕົວແດ່ພະເຈົ້າ. ບາງຄັ້ງເຮົາຮ້ອງໄຫ້ກັບພະເຈົ້າ ເພື່ອຢາກເຫັນຄຣິສຕຽນນີ້ເຕີບໃຫຍ່. ບາງຄັ້ງນ້ຳຕາທີ່ເຂົາຫຼັ່ງນ້ຳຕາອອກ ບໍ່ແມ່ນຄວາມເຈັບປວດຂອງເຂົາ, ບໍ່ແມ່ນບັນຫາຂອງເຂົາ, ແຕ່ຍ້ອນຄວາມເຈັບປວດຂອງພີ່ນ້ອງ, ຍ້ອນບັນຫາຂອງພີ່ນ້ອງ ທີ່ຖືກບ່ວງແຮ້ວຂອງຊາຕານຢູ່ສະເໝີ, ທີ່ບໍ່ມີຊີວິດທີ່ມີໄຊຊະນະຢູ່ສະເໝີ, ເຮັດໃຫ້ຜູ້ຮັບໃຊ້ຂອງພະເຈົ້າຫຼາຍໆຄົນຕ້ອງເຈັບປວດ ແລະ ຫຼັ່ງນ້ຳຕາເພື່ອໄພ່ພົນຂອງພະເຈົ້າ. ອາຈານເປົາໂລເປັນຜູ້ໜຶ່ງທີ່ຫຼັ່ງນ້ຳຕາ ແລະ ພະຄຳພີວ່າ ເພື່ອການນີ້ແຫຼະ ເຮົາຈຶ່ງທົນການໜັກໜ່ວງ ອົດທົນຕໍ່ສູ້. ບໍ່ພຽງແຕ່ໜັກໜ່ວງ ແລະ ອົດທົນຕໍ່ສູ້, ອາຈານເປົາໂລເຮັດທຸກສິ່ງຢ່າງນະ ເພື່ອຢາກເຫັນຄຣິສຕຽນເຕີບໃຫຍ່. ອັນນີ້ຈະເວົ້າພີ່ນ້ອງແຈ້ງໆນະ, ອັນນີ້ເຂົາເອີ້ນວ່າ ພໍ່ຝ່າຍວິນຍານ, ພໍ່ຝ່າຍວິນຍານ. ພີ່ນ້ອງທີ່ລ້ຽງລູກລ້ຽງເຕົ້າ, ພວກເຮົາທີ່ມີລູກມີເຕົ້ານີ້ນະ, ເຮົາເປັນພໍ່ເປັນແມ່, ເຮົາລ້ຽງລູກທຸກຄົນແນ່ນອນ, ທຸກຄົນຈະລ້ຽງລູກດ້ວຍໝົດກຳລັງເຫື່ອແຮງ. ຫຼາຍຄົນຈະລ້ຽງລູກດ້ວຍນ້ຳຕາໄຫຼ, ດ້ວຍຄວາມທຸກ. ເພື່ອຫຍັງ? ເພື່ອເຮົາຢາກເຫັນລູກຂອງເຮົານີ້ເຕີບໂຕ, ບໍ່ພຽງເຕີບໂຕໃນຮ່າງກາຍ, ເຕີບໂຕແນວຄິດຈິດໃຈ. ແລ້ວເຮົາເວົ້າໃນມຸມມອງຂອງຄຣິສຕຽນ, ເຮົາຢາກໃຫ້ລູກຂອງເຮົານີ້ຮູ້ຈັກພະເຢຊູ ແລະ ຮັບໃຊ້ພະອົງ. ບໍ່ຮູ້ສຳລັບພີ່ນ້ອງຜູ້ອື່ນເດີ, ແຕ່ນີ້ເປັນຄຳອ້ອນວອນຂອງຂ້ານ້ອຍຢູ່ສະເໝີ. ຂ້ານ້ອຍອະທິຖານເໝືອນໂຢຊວານະ. ໂຢຊວາອະທິຖານແນວໃດ? ຂ້າພະເຈົ້າ ແລະ ຄອບຄົວຈະຮັບໃຊ້ພະເຈົ້າ. ອະທິຖານຢູ່ສະເໝີ, ຕ້ອງການຢາກໃຫ້ລູກທີ່ເຕີບໂຕໃຫຍ່ຂຶ້ນມາຮູ້ຈັກພະເຈົ້າເນາະ, ບໍ່ພຽງແຕ່ຮູ້ຈັກພະເຢຊູ, ໃຫ້ເຂົາໄດ້ຮັບໃຊ້ພະອົງ. ອັນນີ້ເປັນຫົວໃຈຂອງຜູ້ເປັນພໍ່ເປັນແມ່. ເຮົາຢາກເຫັນລູກຂອງເຮົາເຕີບໂຕ. ແລະ ພໍ່ແມ່ນີ້ຕ້ອງລຳບາກຂະໜາດໃດ? ອຶດຫຼັບອຶດນອນ, ຕື່ນເດິກລຸກເຊົ້າ ໄປຊອກທຳມາຫາກິນ ເພື່ອຈະໄດ້ມີອາຫານ, ເພື່ອຈະໄດ້ມີເງິນມາຊື້ອາຫານລ້ຽງລູກລ້ຽງເຕົ້າ. ພີ່ນ້ອງທີ່ຮັກ, ພໍ່ຂອງຝ່າຍວິນຍານແບບນັ້ນແຫຼະ, ພໍ່ຝ່າຍວິນຍານແບບນັ້ນແຫຼະ. ຈະບໍ່ໄດ້ຢູ່ລ້າໆ, ຊອກຫາຖ້ອຍພະຄຳ, ຊອກຫາອາຫານຝ່າຍວິນຍານ ເພື່ອຈະລ້ຽງລູກຝ່າຍວິນຍານ ເພື່ອເຂົາຈະເຕີບໂຕ. ນັ້ນນີ້ຄືພໍ່ຝ່າຍວິນຍານ. ສະນັ້ນ ອາຈານເປົາໂລເປັນຜູ້ໜຶ່ງທີ່ເປັນພໍ່ຝ່າຍວິນຍານຂອງຄຣິສຕຽນໃນຍຸກຄັ້ງແລກເນາະ, ໄດ້ທົນລຳບາກຕໍ່ສູ້ທຸກສິ່ງຢ່າງໜັກໜ່ວງນະ ເພື່ອຈະໃຫ້ຄົນຂອງພະເຈົ້າເຕີບໂຕ. ພີ່ນ້ອງອ່ານໄປອີກ ຈົບລະ. ອາຈານເປົາໂລວ່າຫຍັງ? ເຮົາຈຶ່ງທົນການໜັກໜ່ວງດ້ວຍຄວາມອົດສາສູ້ ຕາມພະກຳລັງຂອງພະອົງ ຜູ້ຊົງໂຜດກະທຳດ້ວຍລິດອຳນາດຢູ່ໃນຕົວເຮົາ. ເອົາຊ້າໆເດີ ຟັງຄັກເດີ. ໃຫ້ພີ່ນ້ອງຟັງຄັກ. ຖ້າພີ່ນ້ອງຟັງຂໍ້ນີ້ນະ, ພີ່ນ້ອງຟັງຂໍ້ນີ້ ແລ້ວພີ່ນ້ອງເອົາໄປໃຊ້, ພີ່ນ້ອງຈະເກີດຜົນ. ອາຈານເປົາໂລວ່າ, ອາຈານເປົາໂລນີ້ ຖ້າສະຫຼຸບແລ້ວວ່າ ຕໍ່ສູ້ໜັກໜ່ວງທຸກສິ່ງຢ່າງຕາມພະກຳລັງຂອງພະອົງ. ອາຈານເປົາໂລບໍ່ໄດ້ຕໍ່ສູ້ອົດທົນທຸກສິ່ງຢ່າງຕາມກຳລັງເຫື່ອແຮງປັນຍາຂອງອາຈານເປົາໂລ, ແຕ່ອາຈານເປົາໂລວ່າຕາມພະກຳລັງຂອງພະອົງ. ນັ້ນໝາຍວ່າທຸກສິ່ງຢ່າງທີ່ອາຈານເປົາໂລກະທຳນີ້ນະ, ອາຈານເປົາໂລກະທຳທຸກສິ່ງຢ່າງຕາມກຳລັງຂອງພະເຈົ້າ. ພະຄຳພີວ່າຫຍັງ? ຕາມພະກຳລັງຂອງພະອົງຜູ້ຊົງໂຜດກະທຳ, ຜູ້ຊົງໂຜດກະທຳດ້ວຍລິດອຳນາດຢູ່ໃນຕົວເຮົາ. ນັ້ນໝາຍເຖິງວ່າອາຈານເປົາໂລ, ອາຈານເປົາໂລຮັບໃຊ້ພະເຈົ້ານະ ຕາມກຳລັງຂອງພະເຈົ້າ ແລະ ດ້ວຍລິດອຳນາດທີ່ຢູ່ໃນຕົວອາຈານເປົາໂລ. ອັນນີ້ຄືອາຈານເປົາໂລເວົ້າ. ຈັ່ງຊັ້ນແຫຼະ ຖ້າພີ່ນ້ອງນີ້ນະ, ຖ້າພີ່ນ້ອງບໍ່ໄດ້ສຳຜັດເຖິງອຳນາດນະ, ອຳນາດລິດເດດກຳລັງຂອງພະເຈົ້າຢູ່ໃນຕົວຂອງພີ່ນ້ອງນີ້, ພີ່ນ້ອງຈະເມື່ອຍ. ຊິເວົ້າອີກເດີ, ຖ້າພີ່ນ້ອງບໍ່ໄດ້ສາມາດສຳຜັດກຳລັງອຳນາດຢູ່ໃນຕົວພີ່ນ້ອງນະ, ພີ່ນ້ອງຈະເມື່ອຍໃນການຮັບໃຊ້ພະເຈົ້າ. ພີ່ນ້ອງຈະເມື່ອຍໃນການເດີນກັບພະເຈົ້າ. ເພາະວ່າເປັນຫຍັງ? ເພາະເມື່ອເຮົາບໍ່ໄດ້ສຳຜັດເຖິງອຳນາດ, ອາຈານເປົາໂລເວົ້າຢູ່ໃນຕົວເດ້, ບໍ່ແມ່ນຢູ່ນອກເດ້. ໂຜດກຳລັງດ້ວຍລິດອຳນາດຢູ່ໃນຕົວເຮົາ, ຢູ່ໃນຕົວຂອງອາຈານເປົາໂລ. ຈັ່ງຊັ້ນ ອັນນີ້ຄືເຄັດລັບນະ. ບອກພີ່ນ້ອງສາມາດໂລດ, ພີ່ນ້ອງຈະຢູ່ປະເທດໃດກໍຕາມ, ຮັບໃຊ້ຢູ່ໃນໂບດໃຫຍ່ຄະນະນິກາຍໃດກໍແລ້ວແຕ່, ຖ້າພີ່ນ້ອງໃນຊີວິດແຕ່ລະມື້ແຕ່ລະວັນໃນຊີວິດຂອງພີ່ນ້ອງ, ຖ້າພີ່ນ້ອງໄດ້ສາມາດສຳຜັດອຳນາດຂອງພະເຈົ້າ ທີ່ຈະຂັບເຄື່ອນໃນຫົວໃຈ, ໃນໂຕ, ໃນຮ່າງກາຍຂອງພີ່ນ້ອງນະ, ພີ່ນ້ອງຈະມີກຳລັງທີ່ສຸດ ແລະ ພີ່ນ້ອງຈະມີຄວາມຕື່ນເຕັ້ນທີ່ສຸດ. ເພາະນັ້ນໝາຍເຖິງອຳນາດຂອງພະວິນຍານເຄື່ອນໃນຕົວຂອງພີ່ນ້ອງ. ຈັ່ງຊັ້ນອາຈານເປົາໂລຈຶ່ງບອກວ່າ ຮ່າງກາຍຂອງເຮົາເປັນວິຫານຂອງພະວິນຍານເນາະ, ຮ່າງກາຍຂອງພະວິນຍານ ໃຫ້ພະວິນຍານຂອງພະເຈົ້າທີ່ຈະຂັບເຄື່ອນໃນຊີວິດຂອງເຮົາ. ຖ້າພະວິນຍານບໍລິສຸດຂອງພະເຈົ້າຂັບເຄື່ອນໃນຊີວິດຂອງພີ່ນ້ອງນະ ແລະ ພີ່ນ້ອງຈະບໍ່ເມື່ອຍ, ພີ່ນ້ອງຈະບໍ່ເສົ້າ, ພີ່ນ້ອງຈະບໍ່ນ້ອຍອົກນ້ອຍໃຈ. ອັນນີ້ເວົ້າເຖິງການເຕັມລົ້ນ. ເມື່ອພະເຈົ້າຂັບເຄື່ອນແລ້ວ ພີ່ນ້ອງຈະມີຄວາມຊື່ນຊົມຍິນດີ ແລະ ມີພະລັງໃນການເດີນກັບພະເຈົ້າ, ມີພະລັງໃນການຮັບໃຊ້ພະເຈົ້າ. ແຕ່ສິ່ງທີ່ເສຍດາຍນີ້ກໍຄືວ່າ ຄຣິສຕຽນຢ່າງມາກມາຍບໍ່ໄດ້ສຳຜັດກັບການທຳງານ ການເຄື່ອນໄຫວຂອງພະວິນຍານຢູ່ໃນຕົວຂອງເຂົາ. ຫຼາຍຄົນໄດ້ສຳຜັດ ມີແຕ່ໄປວັນທິດ, ໄປໂບດວັນທິດ ຫຼືວ່າໄປຄ້າຍ, ໄປຟື້ນຟູ, ໄປສຳມະນາ ຫຼືມີການອະທິຖານພິເສດ. ສ່ວນຫຼາຍຄົນຈະສຳຜັດວ່າຊັ້ນ. ຖ້າພີ່ນ້ອງສຳຜັດແບບນັ້ນນະ, ຍັງບໍ່ທັນມາເຖິງ. ພີ່ນ້ອງ, ສິ່ງເຫຼົ່ານັ້ນກໍເປັນທີ່ມາຈາກພະເຈົ້າ, ກໍເປັນການທຳງານຂອງພະວິນຍານ. ແຕ່ຢາກຈະມີຊີວິດທີ່ມີໄຊຊະນະ ແລະ ມີກຳລັງແບບນີ້ ຕ້ອງສຳຜັດທຸກມື້. ພີ່ນ້ອງບໍ່ເຂົ້າສະໄກ, ພີ່ນ້ອງກໍຕ້ອງສຳຜັດກັບພະວິນຍານເດ້. ພີ່ນ້ອງບໍ່ ໝາຍວ່າ ບໍ່ແມ່ນວ່າຢາກສຳຜັດກັບພະວິນຍານ ຈົນກວ່າຕ້ອງໃຫ້ມີອາຈານມາວາງມືໃຫ້, ຕ້ອງໄປໂບດ, ຕ້ອງໄປຟື້ນຟູ, ຕ້ອງໄປແບບພິເສດພິເສດ. ແບບນັ້ນກໍໄດ້, ພະເຈົ້າກໍທຳງານ, ແຕ່ວ່າມັນຍັງບໍ່ເຖິງຈຸດນະ. ຖ້າການເດີນກັບພະວິນຍານນີ້ ມັນຕ້ອງໄປທຸກມື້ທຸກມື້, ແລ້ວເມື່ອພີ່ນ້ອງສຳຜັດກັບພະວິນຍານ ອຳນາດຂອງພະເຈົ້າ, ວ່າຊັ້ນ ພີ່ນ້ອງມີເຫື່ອແຮງເລີຍ. ບອກຕົງໆນະ, ເວົ້າຄວາມຈິງເດີ. ອັນນີ້ໃຫ້ພະເຈົ້າໄດ້ຮັບກຽດ. ອາຈານສາມາດເທດໄດ້ທຸກມື້, ທັງວັນ ແລະ ທັງຄືນ, ເທດໄດ້ທຸກມື້. ຖ້າຍັງມີສຽງ, ຖ້າມີເຫື່ອມີແຮງ, ເພາະພະຄຳຂອງພະເຈົ້າໝູນ 24 ຊົ່ວໂມງ, ເພາະພະວິນຍານຂອງພະເຈົ້າເຄື່ອນໄຫວ 24 ຊົ່ວໂມງ. ເປັນຫຍັງເຮົາເທດໄດ້ ເຮົາສອນໄດ້ ເປັນຫຍັງລະພາລະໃຈຂອງເຮົານີ້ເອົາໄປຊີ້ຢູ່ຕະຫຼອດ ໄປໃສຢູ່ບ່ອນໃດ ທັງວັນທັງຄືນ ຢູ່ທາງສະໄກ ຢູ່ທາງນອກ ຢູ່ທາງເຟສບຸກ ເຮົາເອົາຢູ່ຕະຫຼອດ ເປັນຫຍັງເຮົາເຮັດໄດ້? ບໍ່ແມ່ນກຳລັງຂອງເຮົາ ເປັນອຳນາດຂອງພະວິນຍານ ເປັນລິດເດດຂອງພະວິນຍານ. ຈັ່ງຊັ້ນອາຈານເປົາໂລວ່າ ຕາມກຳລັງຂອງພະອົງຜູ້ຊົງໂຜດກະທຳດ້ວຍລິດອຳນາດໃນຕົວລາວ ໃນຕົວລາວ. ລາວກໍເວົ້າຢູ່ວ່າເຮົາເພິ່ງພະເຈົ້າ ລາວກໍເວົ້າຢູ່ໃຫ້ພະວິນຍານຊົງນຳ. ແຕ່ພີ່ນ້ອງ ຖ້າລາວໃຫ້ພະວິນຍານຊົງນຳ ຖ້າລາວເພິ່ງກັບພະເຈົ້າ ອຳນາດຂອງພະເຈົ້າຢ່າງແທ້ຈິງນະ ພີ່ນ້ອງທີ່ຮັກ ຄວາມຕື່ນເຕັ້ນ ແລະ ກຳລັງເຫື່ອແຮງນີ້ ມັນເໜືອຄຳເວົ້າທີ່ອະທິບາຍເດີ. ສາມາດບອກພີ່ນ້ອງ ມີວັນໜຶ່ງນະ ຢູ່ກັບພີ່ນ້ອງຈົນ 6 ຊົ່ວໂມງ ເລີ່ມຈາກຄົນຢູ່ເມກາຈົນຮອດຢູໂຣບ ປີ 2 ໂມງເຊົ້າ ເອົາແຮງມາໄດ້ໃສ? ເອົາແຮງມາໄດ້ໃສ? ຄົນກໍບໍ່ໄດ້ມີກ້າມປານໃດ ຄົນກໍບໍ່ໄດ້ໃຫຍ່ປານໃດ ເອົາແຮງມາໄດ້ໃສ? ແຮງມາຈາກພະເຈົ້າ. ສຽງມາໃສ? ມາຈາກພະເຈົ້າ. ກຳລັງທີ່ມາຈາກພະເຈົ້າ. ຈັ່ງຊັ້ນແຫຼະທີ່ເຮົາບອກຮ້ອງເພງເທລົງມາ ໃຫ້ພະເຈົ້າເທລົງມາ. ເມື່ອພະເຈົ້າເທລົງມາແລ້ວຈະໄຫຼຜ່ານຊີວິດຂອງເຮົາ. ແຕ່ເຮົາຕ້ອງເປີດຮັບການເທ ການຖອກເທທີ່ມາຈາກພະເຈົ້າເດ້. ພີ່ນ້ອງຮູ້ບໍ່? ການເທ ການຖອກເທທີ່ມາຈາກພະເຈົ້ານີ້ ມັນບໍ່ແມ່ນແຕ່ເວລາເຮົາອະທິຖານ. ພີ່ນ້ອງລືມຕາຂຶ້ນມາແຕ່ລະມື້ນີ້ນະ ດ້ວຍຄວາມເຊື່ອພີ່ນ້ອງ ພີ່ນ້ອງລອງເອົາໄປແພຣັກຕິສນະ ເອົາໄປໃຊ້ເດີ. ຊິອະທິບາຍພີ່ນ້ອງ ຊິບອກພີ່ນ້ອງ. ຕື່ນຂຶ້ນມາພີ່ນ້ອງລອງເຮັດເບິ່ງເດີ. ຕື່ນຂຶ້ນມາພີ່ນ້ອງ ຄັນວ່າພີ່ນ້ອງຕື່ນແຕ່ເຊົ້ານີ້ ເງີຍໜ້າຂຶ້ນຟ້າໂລດ ຍົກມືຂຶ້ນ ບອກພະເຈົ້າເລີຍ ພະເຈົ້າ ໃນເຊົ້າວັນນີ້ລູກຂໍຮັບເອົາການຖອກເທທີ່ມາຈາກພະເຈົ້າ. ພີ່ນ້ອງໄລ່ເອົາເລີຍ ລູກຂໍຮັບເອົາຄວາມຮັກ ລູກຂໍຮັບເອົາຜົນຂອງພະວິນຍານ ລູກຂໍຮັບເອົາປັນຍາ ລູກຂໍຮັບເອົາການເຈີບ ລູກຂໍຮັບເອົາການຊົງນຳ ຂໍການປົກປ້ອງຮັກສາ ຂໍອວຍພອນ ຮັບເອົາເລີຍ ຮັບເອົາການຢຽວຢາຮັກສາ ຮັບເອົາການຟື້ນໃຈ ການຊູໃຈ ພີ່ນ້ອງຮັບເອົາເລີຍ. ມີແຕ່ຮັບເອົາເທົ່ານັ້ນ ເພາະພະເຈົ້າເທໃຫ້ຊີວິດຂອງເຮົາໄດ້ຕະຫຼອດເດ້. ບໍ່ແມ່ນແຕ່ເວລາເຮົາອະທິຖານເດ້. ເຊື່ອແນ່ນອນວ່າການເທຂອງພະວິນຍານນີ້ຕະຫຼອດນະ ແຕ່ຫຼາຍຄັ້ງຫຼາຍຄົນເຮົາບໍ່ຮູ້ຈັກຮັບເອົາຊື່ໆ. ພີ່ນ້ອງທີ່ຮັກ ໜ້າທີ່ເຮົາມີແຕ່ receive, believe and receive ເຊື່ອແລ້ວກໍຮັບເອົາເທົ່ານັ້ນນະ. ທຸກສິ່ງຢ່າງ ພະເຈົ້າໄດ້ທຳທຸກສິ່ງຢ່າງໃຫ້ແລ້ວ. ຈຶ່ງບອກເມື່ອພະເຢຊູໄດ້ຂຶ້ນບົນໄມ້ກາງເຂນ ພະເຢຊູບອກວ່າ ສຳເລັດແລ້ວ it is finished. ທຸກສິ່ງຢ່າງພະເຢຊູ ພະເຈົ້າທຳທຸກສິ່ງຢ່າງແລ້ວ. ໜ້າທີ່ເຮົາມີແຕ່ເຊື່ອ ແລະ ຮັບເອົາ. ເຮົາຂາດຄວາມນ້ອຍໃຈບໍ່? ຮັບເອົາການຟື້ນໃຈຈາກພະເຈົ້າດ້ວຍຄວາມເຊື່ອ. ຫົວໃຈແຕກສະຫຼາຍບໍ່? ເຈັບປວດ? ຮັບເອົາການຢຽວຢາບາດ ຮັບເອົາການປິ່ນປົວຢຽວຢາຮັກສາບາດແຜພາຍໃນຈາກພະເຈົ້າ. ທໍ້ໃຈບໍ່? ຮັບເອົາການຟື້ນໃຈ. ໝົດກຳລັງບໍ່? ຮັບເອົາການຊູໃຈຈາກພະເຈົ້າ. ຂາດປັນຍາ? ຮັບເອົາການປັນຍາທີ່ມາຈາກພະເຈົ້າ. ມີແຕ່ຮັບເອົາດ້ວຍຄວາມເຊື່ອເທົ່ານັ້ນນະ ເນາະ. ສະນັ້ນ ກໍບໍ່ຮູ້ຈັກຊິອະທິບາຍຈັ່ງໃດເນາະ ກໍໄດ້ແຕ່ຂໍກັບພະເຈົ້າ ໂອ້ ພະເຈົ້າເອີຍ ລູກນີ້ຢາກເຫັນຄຣິສຕຽນຂອງພະເຈົ້ານີ້ ເອົາສັບທີ່ແຫຼະ ເມົາກັບພະວິນຍານໄປເລີຍ ທຸກວັນທຸກມື້ ທຸກວັນທຸກມື້ ທຸກວັນທຸກມື້. ຖ້າພີ່ນ້ອງໄປແບບຊັ້ນນະ ພີ່ນ້ອງ ມີສິ່ງໃດມັນຈະຢຸດເຮົາໄດ້? ມີສິ່ງໃດຊິຢຸດໄດ້? ພີ່ນ້ອງຮູ້ບໍ່? ເປັນຫຍັງຫຼາຍ ເປັນຫຍັງບັນຫາບໍ່ສາມາດຢຸດສາວົກຂອງພະເຢຊູໄດ້? ຍ້ອນເຂົາເຕັມ ຍ້ອນເຂົາລົ້ນ ຍ້ອນເຂົາເຕັມ ຍ້ອນເຂົາລົ້ນ ທຸກມື້ທຸກວັນ. ພະຄຳພີບອກວ່າໃນພະຄຳກິດຈະການ ເຂົາຮ່ວມກັນຢູ່ທີ່ຫຍັງ? ທີ່ລະບຽງວິຫານ ທຸກໆວັນ. ເຂົານະມັດສະການພະເຈົ້າ ເຂົາກິນເຂົ້າຮ່ວມກັນ ເຂົາຫັກເຂົາຈີ່ ເຂົາສັນລະເສີນພະເຈົ້າ ເຂົາສຶກສາພະຄຳຂອງພະເຈົ້າ. ພະຄຳພີວ່າທຸກວັນ. ແມ່ນຢູ່ ພວກເຮົາບໍ່ສາມາດເຮັດແບບຊັ້ນໄດ້. ດຽວນີ້ພີ່ນ້ອງມີສະໄກ ພີ່ນ້ອງສາມາດເຂົ້າມາທຸກວັນໄດ້ 30 ນາທີກໍມາໜູນໃຈໄດ້. ເຮົາສາມາດທຳສິ່ງນັ້ນໄດ້ທຸກວັນໄດ້. ຈັ່ງນັ້ນຢາກຂໍຮ້ອງພີ່ນ້ອງ ສຳລັບພີ່ນ້ອງທາງຢູໂຣບບໍ່ມີບັນຫານະ ເພາະວ່າພີ່ນ້ອງດຶງເປັນແລ້ວ. ເພາະວ່າດຽວນີ້ໃນເວລາກາງຄືນນີ້ ພີ່ນ້ອງຄົນລາວເຂົ້າມາຫຼາຍ. ດຽວນີ້ພີ່ນ້ອງຄົນລາວຍັງບໍ່ຮູ້ຈັກດຶງ. ເວົ້າຕົງໆນີ້ ໝົດເມການີ້ນະ ມີແຕ່ອາຈານຄົນດຽວເຮັດຢູ່ທີ່ນີ້ ບໍ່ມີຜູ້ໃດເຮັດ. ແລ້ວຢາກໃຫ້ຜູ້ຮັບໃຊ້ຫຼາຍຄົນເຂົ້າມາດຶງ ເຂົ້າມາຮ່ວມກັນ ເອົາຄົນອອກມາ ບອກຫຼາຍຄົນ ຫຼາຍຄົນບໍ່ມີພາລະໃຈຢາກເຮັດ. ຫຼາຍຄົນຄິດວ່າ ມັນເສຍເວລາ. ຫຼາຍຄົນມີແຕ່ຢາກສອນແຕ່ສະມາຊິກຂ້ອຍ ຢູ່ໃນໂບດຂ້ອຍ. ເປັນຄວາມຄິດ ເປັນຄວາມຄິດແບບເດັກນ້ອຍຢູ່. ຄົນທີ່ໃຫຍ່ແລ້ວນະ ເຂົາຈະຄິດເຖິງອານາຈັກຂອງພະເຈົ້າ. Always about His kingdom. ອານາຈັກຂອງພະເຈົ້າ. ເມື່ອເວົ້າເຖິງອານາຈັກຂອງພະເຈົ້າ, ເຮົາທຸກຄົນທັງໂລກທີ່ເຊື່ອໃນພະເຈົ້ານະ ຄືຄົນອານາຈັກຂອງພະເຈົ້າ. ເຮົາປາດຖະໜາຢາກເຫັນຄົນຂອງພະເຈົ້າ, ອານາຈັກຂອງພະເຈົ້າຂະຫຍາຍອອກໄປ, ເຕີບໂຕຂຶ້ນ. ອັນນີ້ຄືຄົນທີ່ເປັນຄົນທີ່ໃຫຍ່ແລ້ວໃນຝ່າຍວິນຍານຂອງຝ່າຍວິນຍານ. ເຂົາຈະບໍ່ຄິດເຈາະໆ ເຂົາບໍ່ຄິດນ້ອຍໆ. ເປັນຫຍັງບັນຫາ? ຜູ້ນຳຫຼາຍຄົນຜິດຖຽງກັນ ຕໍ່ສູ້ກັນ ເພາະຄິດວ່າໂບດເຈົ້າໂບດຂ້ອຍ ຄະນະເຈົ້າຄະນະຂ້ອຍນະ. ກາຍເອົາໄປມາທຸກຄົນມາກາຍເປັນຜູ້ນຳສາສະໜາໄປແລ້ວ ບໍ່ໄດ້ຢູ່ໃນອານາຈັກຂອງພະເຈົ້ານະ ແຂ່ງຂັນ ແຂ່ງດີແຂ່ງເດັ່ນກັນ. ສະນັ້ນ ຄົນທີ່ໃຫຍ່ໃນຝ່າຍວິນຍານ ຢູ່ໃນອານາຈັກຂອງພະເຈົ້າ ທຸກມຸມເຂົາຈະເບິ່ງໃນມຸມມອງຂອງອານາຈັກຂອງພະເຈົ້າເນາະ. ເປັນຫຍັງເວົ້າເຖິງອານາຈັກຂອງພະເຈົ້າ? ເພາະພະຄຳຂອງພະເຈົ້າ ຢູ່ໃນໂຣມບົດ 14 ຂໍ້ 17 ພະຄຳຂອງພະເຈົ້າບໍ່ແມ່ນເລື່ອງການກິນການດື່ມ ແຕ່ເລື່ອງຄວາມຊອບທຳ ແລະ ສັນຕິສຸກ ແລະ ຄວາມຊື່ນຊົມຍິນດີໃນພະວິນຍານ. ອານາຈັກຂອງພະເຈົ້າເປັນເລື່ອງສັນຕິສຸກ ເປັນເລື່ອງຄວາມຊອບທຳ ສັນຕິສຸກ ແລະ ຄວາມຊື່ນຊົມຍິນດີ. ນີ້ແຫຼະເລື່ອງອານາຈັກຂອງພະເຈົ້າ. ສະນັ້ນ ເຮັດຫຍັງ ຄິດຫຍັງ ກະທຳຫຍັງ ໃຫ້ຄິດໃນມຸມມອງຂອງອານາຈັກຂອງພະເຈົ້າ ແລະ ເຮົານີ້ແຫຼະຄືອານາຈັກຂອງພະເຈົ້າເນາະ. ສະນັ້ນ ໜູນໃຈພວກເຮົາ ໃຫ້ພີ່ນ້ອງເດີນຕໍ່ໄປໃນການເດີນກັບພະເຈົ້າ ໃຫ້ເຮົາໄດ້ອີ່ມໄດ້ເຕັມນະ. ເຈົ້ານັ້ນມັກຄຳວ່າໃຊ້ຕົວນີ້ຢູ່ສະເໝີ ຄຳວ່າລົ້ນນະ ໃຫ້ໄຫຼເລີຍ ໄຫຼເລີຍເນາະ. ຈະໄດ້ໜູນໃຈພີ່ນ້ອງ ຈະຢຸດຢູ່ທີ່ນີ້ເນາະ ຢຸດທີ່ນີ້ລະພີ່ນ້ອງ ເພາະວ່າຢູ່ທາງນອກກໍມີພີ່ນ້ອງສາມັກຄີທຳນຳ ແລະ ພີ່ນ້ອງມີສິ່ງໃດສ່ວນໂຕຢາກຖາມກໍເຊີນແລ້ວເນາະ. 89 ຄົນ ໂອເຄ ພີ່ນ້ອງມີສິ່ງໃດຖາມເລີຍເນາະ ລະຈະຢຸດຢູ່ທີ່ນີ້. ພີ່ນ້ອງມີສິ່ງໃດບໍ່? ນິດຕະຍາຄ່ະ. ຖາມເລີຍ. ນິດຢາກຖາມວ່າ ເວລາບາງຄັ້ງນິດໄປໂບດ ໂບດຢູ່ເມືອງຫຼວງເນາະ ໂບດແມ່ກະ ໃນການນະມັດສະການນີ້ກະນະມັດສະການແບບສຸດຈິດສຸດໃຈນະຄະ ສຸດກຳລັງ ສຸດຄວາມຄິດ ລະກະບາງຄັ້ງເຮົາຫິວກະຫາຍ ຄືເຮົາຫິວກະຫາຍ ລະເຮົາຢາກອີ່ມ ຢາກຕັກ ຢາກຕວງ ແບບທຸກຢ່າງ ແບບຄືການໄປຂອງນິດມັນໄກ ລະນິດກໍຕ້ອງການ ຄືວ່າໄປໃຫ້ມັນຄຸ້ມ ໃຫ້ເຮົາໄດ້ພົບພະເຈົ້າ ໃຫ້ໄດ້ອີ່ມອອກຈາກໂບດ ຄືວ່າມີແຕ່ສັນຕິສຸກ ຄວາມຊື່ນຊົມຍິນດີ ຄືຍິ້ມອອກໂບດ ຫົວເລາະອອກໄປ. ແຕ່ວ່າບາງຄັ້ງມັນແບບ ມັນບໍ່ເຕັມ ເຮົາຮູ້ສຶກວ່າເຮົາບໍ່ເຕັມ ເຮົາບໍ່ອີ່ມ ກໍອອກໄປໃຫ້ຜູ້ນຳອະທິຖານ ລອບດຽວ ສອງລອບ ສາມລອບ ບາງທີມັນກໍບໍ່ອີ່ມ ເຮົາຢາກອີ່ມ ແບບວ່າ ບາງຄັ້ງການນະມັດສະການມັນກໍບໍ່ຈຸໃຈຈັ່ງຊີ້ນະຄະ ແບບມັນກຶກໆກັກໆ ຄືຈັ່ງມັນມີແບບປິດກັ້ນ ມັນບໍ່ສາມາດເທລົງມາ ໄຫຼລົງເຂົ້າມາສູ່ເຮົາໄດ້ ບາງທີມັນກໍທະລຸທະລວງ ບາງຄັ້ງກໍກັບບ້ານແບບຫງຸດຫງິດນະຄະ ແບບບໍ່ເຕັມອີ່ມຈັ່ງຊີ້ນະ ບາງຄັ້ງກໍເຕັມ ມັນກໍເລີຍແບບ ມັນເປັນເພາະຕົວເຮົາເອງ ບາງເທື່ອກໍຄິດວ່າ ລູກມີຄວາມຜິດບາບອະໄລ ບົ່ມຄວາມຜິດບາບໄວ້ ພະພອນຂອງພະອົງເຖິງຈະໄມ່ໄຫຼຜ່ານມາ ມີອະໄລປິດກັ້ນ ເພາະວ່າເຮົາຮູ້ແລ້ວມັນມີອີ່ຫຍັງ ມັນມີສິ່ງຄວາມຜິດບາບ ຫຼືຫຍັງປິດກັ້ນ ມັນບໍ່ໄຫຼແບບທະລຸທະລວງນະຄະ ເພາະວ່າບາງຄັ້ງສ່ວນມາກຂອງນິດມັນຈະທະລຸທະລວງແບບເຕັມອີ່ມອອກຈາກໂບດ ແບບຫົວເລາະ ມີຄວາມສຸກທັງອາທິດ ທີ່ເຮົາມີກຳລັງສາມາດຕໍ່ສູ້ປະເຊີນກັບບັນຫາໃດ ໃນງານຮັບໃຊ້ມັນມີກຳລັງທຸກມື້ ເພາະວ່າການນະມັດສະການຂອງນິດບໍ່ແມ່ນແຄ່ຢູ່ໂບດ ແຕ່ວ່າທຸກມື້ 24 ຊົ່ວໂມງ ຊິແບບຮ້ອງເພງສັນລະເສີນນະມັດສະການ ແບບທຸກຢ່າງມັນລື່ນໄປເລີຍນະ ບໍ່ວ່າພະຄຳ ບໍ່ວ່າການອະທິຖານ ການ ທຸກຢ່າງນະຄະ. ແຕ່ວ່າຖ້າຢູ່ໂບດ ມັນມີບາງຄັ້ງທີ່ແບບມັນບໍ່ທະລຸທະລວງ ມັນບໍ່ເຕັມອີ່ມ ກັບມາບ້ານກໍຫງຸດຫງິດຈັ່ງຊີ້ນະຄະ ມັນກໍຕ້ອງມາເຕີມຢູ່ບ້ານ ເຮັດເອງຢູ່ບ້ານ ກໍຈັ່ງແບບເຕັມອີ່ມນະ ຄືເຮົາຫິວກະຫາຍຄັກນະ ຫິວກະຫາຍພະເຈົ້ານະຄະ. ໂອເຄ. ກໍເລີຍມີສົງໄສແດ່ຈັ່ງຊີ້ນະ ແຕ່ວ່າກໍເຂົ້າໃຈພະເຈົ້າທຸກກໍລະນີນະ ຂອບຄຸນພະອົງທຸກກໍລະນີເນາະ. ຊິຕອບ ຊິອະທິບາຍສອງມຸມເດີ. ຄ່ະ. ມຸມ ແນ່ນອນ ມຸມໜຶ່ງອາດຈະແມ່ນຕົວລາວ ແລະ ອີກມຸມໜຶ່ງອາດຈະເປັນຄຣິສຕະຈັກ. ຖ້າວ່າ ໂອເຄ ຖ້າຫາກວ່າຜູ້ນຳ ນັກເທດ ຫຼື ການນະມັດສະການ ຖ້າໃນວັນນັ້ນ ຖ້າວ່າເຕັມລົ້ນແລ້ວ ແຕ່ວ່າຜູ້ເຮົາທີ່ເຂົ້າໄປໂບດນີ້ ເຮົາຍັງບໍ່ເຕັມລົ້ນນີ້ ຄວາມບົກຜ່ອງນີ້ແມ່ນຕົວເຮົາເອງ. ແຕ່ວ່າຖ້າຫາກວ່າຜູ້ນຳເອງບໍ່ເຕັມລົ້ນ ແລ້ວເຮົາຫິວກະຫາຍ.